ܐܝܬܐ ܚܪ̈ܣܬܬܐ ܣܝܡܐ ܒܝ ܡܥܘܢܐ ܕCarpe Diem. ܒܪܝܟ ܪܡܫܐ ܠܐܝܬܐ ܚܪܣܬܝ ܕܢ ܬܝܒܝܠ. ܐܕܠܐ ܠܝܘ ܟܡܫܓܘܠܝܢܐ ܥܠ ܐܘ ܟܢܘܫܝܐ ܣܘܪܝܝܐ ܕܥܠܝܡ̈ܐ ܣܘܪ̈ܝܝܐ، ܘܟܬܠܢ ܬܠܘܬܐ ܕܝܦ̈ܐ ܕܟܡܫܓܘܠܝ ܥܡܝܢܐ ܥܠ ܐܘ ܡܝܕܢܐ. ܡܝܩܡ ܒܘܕܝܢܐ ܟܡܘܕܥܝܢܐ ܐܗ ܕܝܦܝ ܕܢ ܡܢܝ، ܟܝ ܒܟ ܡܘܕܥܬ ܪܘܚܟ؟ ܒܪܝܟ ܪܡܫܐ، ܬܘܕܝ ܥܠ ܐܝ ܙܡܝܢܘܬܬܟܘ ܠܝ ܦܘܓܪܡܐ ܬܝܒܝܠ. ܐܢܐ ܐܫܡܝ ܓܡܐ ܙܝܬܘܢܝܐ، ܟܬܝܢܐ ܡܢ ܐܡܣܬܪܕܡ. ܟܙܝܢܐ ܠܝ ܥܕܬܐ ܕܡܪ ܫܪܒܠ، ܬܡܐ ܫܡܫܬܢܐ، ܘܟܬܢܐ ܒܝ ܣܥܬܐ ܕܝ ܥܠܝܡܘܬܐ، ܘܥܕܘܣܬܐ ܒܝ ܣܥܬܐ ܡܕܒܪܢܝܬܐ ܕܘ ܣܝܓ. ܐܢܐ ܐܫܡܝ ܢܗܪܝܢ ܡܠܟܐ ܥܬܘܝܘ، ܥܝܫܬܢܐ ܒܐܢܫܚܕܐ ܒܗܘܠܢܕܐ، ܘܟܙܝܢܐ ܠܝ ܥܕܬܐ ܕܡܪ ܝܥܩܘܒ ܕܣܪܘܚ، ܘܬܡܘܣܬܝ ܫܡܫܬܢܐ ܟܘܚܕܡܢܐ ܥܕܬܐ ܒܘ ܡܕܐ ܕܟܘ ܩܘܕܪܢܐ. ܐܢܐ ܒܝ ܩܡܝܬܐ ܬܘܕܝ ܠܝ ܙܡܝܢܘܬܬܐ، ܐܢܐ ܐܫܡܝ ܓܘܪܓ ܓܝܬܪ، ܡܝ ܥܕܬܐ ܕܝܠܕܬܐ ܐܠܗܐ ܒܗܢܓܠܘ، ܘܐܢܐ ܚܕܝ ܓܡܐ ܘܚܕܝ ܢܗܪܝܢ ܟܘܝܢܐ ܒܝ ܣܥܬܐ ܕܟܡܚܕܪܐ ܐܘ ܟܢܘܫܝܢܐ ܬܝܒܠܝܐ ܕܥܠܝܡ̈ܐ ܣܘܪ̈ܝܝܐ. ܬܘܕܝ ܐܠܟܘ. ܐܝ ܟܢܘܫܝܐ ܬܝܒܠܝܐ ܕܥܠܝܡ̈ܐ ܣܘܪ̈ܝܝܐ، ܐܘ ܟܝܬ SYGG. ܟܒܟܘ ܡܚܟܘܬܘ ܠܢ ܡܢܝܢܐ؟ SYGG ܟܐܡܪܝ ܣܘܪܝܝܐ Youth Global Gathering، ܘܗܝ ܙܡܝܢܘܬܐ ܡܝ ܣܝܕܢܐ ܐܘ ܦܛܪܝܪܟܝܐ، ܡܪܢ ܡܪ ܐܓܢܬܝܘܣ ܐܦܪܝܡ ܬܪܝܢܐ، ܕܟܒܥ ܡܠܬܡ ܐܝ ܥܠܝܡܘܬܐ ܕܒܪܝܬܐ ܟܠܗ ܠܚܕܕܐ، ܘܕܝܠܦܝ ܠܚܕܕܐ، ܘܡܩܘܢ ܕܡܝܢܐ ܐܝ ܪܘܚܢܝܘܬܐ ܥܡ ܚܕܕܐ، ܘܕܝܠܦܝ ܡܚܕܕܐ ܕܡܝܢܐ ܥܠ ܐܝ ܥܕܬܐ، ܘܐܝ ܐܣܝܪܘܬܬܐ ܥܡ ܐܝ ܥܕܬܐ ܕܩܘܝܐ، ܘܥܡ ܟܗܢ̈ܐ ܘܛܒܝܒܝ ܒܪܝܫܢܘܬܐ ܕܣܝܕܢܐ، ܗܝܣܝ ܐܚܡܫܐ ܝܘܡܢ̈ܐ ܕܟܘܐ ܥܡܢ. ܘܐܝ ܕܪܒܐ ܒܕܐ ܠܗ ܐܘ ܡܝܕܢܐ، SYGG؟ ܗܘܐ initiative ܡܝ ܣܝܕܢܐ ܐܘ ܦܛܪܝܪܟܐ ܡܝ ܟܘܡܪܢ. ܒܠܫ ܠܗ ܐܝ ܫܬܘܬܦܝܬܐ ܒܠܒܢܘܢ. ܟܬܘܐ ܣܥܬܐ ܡܕܒܪܢܝܬܐ ܬܡܘܣܬܐ، ܘܫܓܠ ܠܗ ܥܡ ܚܕܕܐ، ܗܘܠ ܡܛܢ ܗܘܠ ܠܘ ܢܝܫܐ ܕܘ ܣܝܓ. ܫܦܝܪܐ. ܘܐܫܩܬ ܐܘܠ ܫܬܐ ܝܘ ܕܒܕܐ ܠܗ ܒܘ ܡܝܕܢܐ؟ ܐܝܢ. ܘܗܬܘܣܬܐ ܬܡܐ ܗܘܝܬܘ؟ نعم. ܟܒܟܘ ܡܘܕܥܘܬܘ ܠܢ ܐܝ ܕܪܒܐ ܐܕܝܥܘܬܘ ܕܟܝܬ ܐܘ ܡܝܕܢܐ، ܘܡܢ ܘܝܢܐ ܐܪܚܫܬܟܘ ܩܝ ܐܙܘܟܘ ܠܬܡܐ؟ نعم. ܐܚܢܢ ܒܝ ܩܡܝܬܐ ܚܙܐ ܗܘܐ ܠܢ ܐܘ ܡܝܕܢܐ ܥܠ ܐܘ ܢܘܠܐ ܥܠ ܐܘ Facebook، ܚܙܐ ܠܢ ܐܘ ܡܝܕܢܐ ܘܦܛܪܝܪܟܝ ܕܢ ܡܥܙܡ ܠܗ ܠܢ. ܘܐܚܢܢ ܗܝܕܝ ܒܬܪ ܚܕ ܚܘܪ̈ܢܐ ܒܝܢ ܕܚܕܕܐ ܡܫܓܐ ܗܘܐ ܠܢ ܥܠ ܐܘ ܡܝܕܢܐ ܘܡܩܘܐ ܠܢ ܠܒܐ ܕܚܕܕܐ ܘܒܝ ܚܪܝܬܐ ܡܟܬܘܢܐ ܪܘܚܝܢܢ، ܠܕܥܝ ܗܘܝܢܢ ܡܢ ܓܕܘܬܐ ܩܡܘܬܝܢܢ، ܒܣ ܐܘܡܝ ܗܘܝܢܢ ܐܡܐ ܓܙܢܐ. ܚܙܝܢܐ ܐܘ ܡܝܕܐ ܡܢ ܟܝܬܐ ܘܡܢ ܒܠܟܐ ܓܝܠܦܝܢܐ ܡܝܕܐ، ܐܘܡܝ ܗܘܐ ܓܝܠܦܝܢܐ ܡܝܕܐ ܥܠ ܐܝ ܡܪܕܘܬܐ، ܥܠ ܐܝ ܥܕܬܐ، ܥܠ ܐܒܗ̈ܬܐ ܩܕܝܫ̈ܐ ܕܡܝܩܡܣܬܝ، ܘܡܘܚܣܬܐ ܚܕܡܠܝ ܡܝܩܡ، ܡܩܘܐ ܠܢ ܠܒܐ ܕܚܕܕܐ، ܡܟܬܘܢܐ ܪܘܚܝܢܢ. ܘܟܡܘܢܐ ܐܚܘܢܐ ܟܢܚ ܠܗ ܟܠܢ ܒܝ ܥܕܣܬܝ ܐܝ ܥܠܝܡܘܬܐ ܟܡܘ، ܘܕܝ ܥܕܬܝ ܕܢ ܠܐ ܟܡܫܝܠܐ ܐܥܠܢ. ܕܚܪ ܥܕܘ، ܝܥܢܝ ܥܕܘ ܡܪܟܘܐ ܡܝܕܐ ܘܟܡܫܝܠܝ ܐܥܠܢ، ܟܡܘܢܐ ܐܝ ܘܠܝܬܬܣܬܝ ܐܥܠܢ ܝܘ، ܕܐܚܢܢ ܕܘܒܝܢܐ ܦܘܢܘܝܐ ܥܠ ܪܝܫܢܝ ܕܢ. ܫܦܝܪܐ. ܘܟܠ ܚܕ ܡܢܝܟܘ ܒܥܝܢܝ ܪܢܝܐ ܐܙܝܘ ܠܬܡܐ ܐܘ، ܝܥܢܝ ܪܢܝܐ ܡܫܚܠܦܐ ܗܘܝܢܐ، ܟܬܘܐ ܗܢ ܐܘܢܣܬܝ ܚܕ ܡܢܝ ܕܐܘܒܘܐ ܕܒܥܝ ܗܘܐ ܕܚܘܙܢ ܠܒܢܢ. ܫܡܥܝܢܢ ܓܠܒܐ ܠܒܢܢ، ܒܣ ܐܫ ܠܘ ܚܙܝ ܗܘܐ ܠܢ. ܐܢܐ ܚܕ ܡܘܚܣܬܝ. ܐܫܡܘ ܕܚܘܙܝܢܢ ܘܟܘܪܚܝܢܢ ܒܠܒܢܢ، ܒܣ ܒܘ ܙܘܝܘܕܐ ܕܝܠܦܝܢܐ ܡܝܕܐ ܪܘܚܢܝܐ ܘܥܠ ܐܝ ܥܕܬܝ ܕܢ. ܐܢܐ ܪܚܡ ܠܝ ܕܟܬܝܐ ܟܝܬܘ ܥܠܝܡ̈ܐ ܘܥܠܝܡ̈ܬܐ ܒܝܢ ܕ18 ܘܕ30، ܐܬܘܝܐ ܠܐܬܪܐ ܚܕ، ܠܓܢ ܢܝܫܐ ܚܕ، ܠܓܢ ܡܩܪܒܝ ܡܝ ܥܕܬܐ، ܠܓܢ ܡܩܪܒܝ ܡܝ ܗܝܡܢܘܬܬܐ، ܠܓܢ ܡܩܪܒܝ ܡܐܠܗܐ، ܠܓܢ ܕܕܥܝ ܚܕܕܐ، ܠܓܢ ܝܠܦܝ ܡܝ ܚܕܕܐ، ܘܡܝܕܢܐ، ܝܥܢܝ، ܪܚܡ ܠܝ. ܘܐܝ ܕܪܒܐ ܚܙܠܟܘ ܐܝܢܐ ܩܕ ܐܙܘܟܘ ܠܬܡܐ، ܡܢ ܦܠܚܘܢܐ ܣܡܐ ܐܘ ܡܢ ܝܠܝܦܘܬܘ ܬܡܐ، ܟܬܘܐ ܓܠܒܐ ܥܠܝܡ̈ܐ ܘܥܠܝܡ̈ܬܐ ܐܘ ܐܫܡܐ؟ ܡܝܩܡ ܕܡܟܬܘܢܐ ܪܘܚܝܢܢ، ܡܫܓܠܢ ܥܡ ܐܡܝܢܐ ܒܒܝܢܢ، ܚܢܓܝ ܗܢ ܡܫܓܠܢ ܥܡܝܐ ܠܘܡܕܢܘ، ܘܗܢ ܝܡܝ ܗܘܐ ܠܙܘܟܘ. ܒܝ ܩܡܝܬܘ ܝܡܝ ܗܘܐ ܠܙܘܟܘ، ܥܠ ܕܟܝܬܘ ܙܘܚܬܘ، ܕܝ ܚܠܬܘ ܡܘ ܩܪܘܒܘ، ܡܘ حرب، ܘܒܣ ܐܚܢܢ ܣܬܝ ܝܘ ܚܢܓܝ ܐܬܝ ܗܘܐ ܠܢ ܐܘܟܐ ܪܓܫܐ ܕܙܢܘ، ܐܙܢܘ. ܘܐܝܢܐ ܩܕ ܡܛܝܢܢ ܬܡܘ، ܐܝܢܐ ܩܕ ܢܚܬܝܢܢ ܒܘ ܓܘܢ ܝܥܢܝ ܡܝ ܢܩܝܘ ܡܩܒܠܐ ܠܢ ܒܠܒܘ ܪܘܝܚܘ ܘܡܕܐ ܬܫܩܠܬ ܡܕܐ ܠܘܚܙܐ ܠܢ. ܘܗܝܟܘ ܦܝܫܘܬܘ ܬܡܘ ܐܝ ܢܩܝܘ؟ ܟܬ ܗܘܐ ܕܝܪܘ ܕܡܘܪܘܢܘܝܐ، ܝܥܢܝ ܟܡܟܦܐ ܗܘܐ ܕܘܟܬܘ ܠ250 ܥܠܝܡ̈ܐ ܘܥܠܝܡܘܬܘ. ܦܝܫܝܢܐ ܬܡܘ. ܐܘܟܝ، ܒܣܝܡܘ ܗܘܐ ܬܡܘ ܐܝ ܕܪܒܘܐ؟ ܐܚܢܢ ܒܪܝܫܐ ܕܛܘܪܘ ܗܘܝܢܐ، ܝܥܢܝ ܕܘܟܬܢ ܓܠܒܐ ܒܣܡܬܘ ܗܘܐ. ܘܐܝ ܥܕܬܘ ܣܬܝ ܒܓܘܗ ܕܘ، ܝܥܢܝ ܕܝ ܕܘܟܬܘ ܕܟܬ ܗܘܝܢܐ، ܟܬ ܗܘܐ، ܝܥܢܝ ܣܦܪܝܬܘ ܦܠܓܐ ܕܝܘܡܐ ܘܥܨܪܝܐ ܟܬ ܗܘܐ ܕܡܝܢܐ ܨܠܘܬܘ، ܐܢܐ ܩܐ، ܝܥܢܝ ܠܘܠܘ ܙܡܘܐ ܕܢܦܩܝ ܗܘܝܢܐ، ܝܥܢܝ ܡܝ ܕܘܟܬܝܕܢ ܟܠ ܢܩܠܐ ܠܘܓܠ ܗܘܝܢܐ. ܝܥܢܝ ܟܠ ܢܩܠܐ ܥܡ ܐܝ ܥܠܝܡܘܬܘ ܕܡܝܢܐ ܕܐܡܪܝܟܐ، ܡܝ ܕܘܒܝ ܐܬܢ ܗܘܐ، ܡܝ ܐܘܪܘܦܐ ܟܠܗ ܐܬܢ ܗܘܐ، ܡܝ ܐܡܪܝܟܐ ܕܡܝܢܐ ܐܬܢ ܗܘܐ. ܐܢܐ ܩܐ ܕܡܝܢܐ ܐܘ ܝܘܡܐ ܟܠܗ ܥܡ ܚܕܘܕܐ ܗܘܝܢܐ، ܕܡܝܢܐ ܒܘ ܡܘܟܠܘ، ܒܬܚܪܣܝܘܬܐ ܐܚܪܢܐ ܕܡܝܢܐ ܒܓܓܠܝܐ، ܐܝܢܐ ܩܐ ܕܗܘܝܐ ܗܘܐ ܡܡܠܘ ܡܕܐ، ܕܡܝܢܐ ܐܝ ܨܠܘܬܘ ܥܡ ܚܕܘܕܐ، ܟܠ ܢܩܠܐ ܥܡ ܚܕܘܕܐ ܗܘܝܢܐ. ܝܥܢܝ ܠܘ ܢܦܩܝ ܗܘܝܢܐ ܡܝ ܕܘܟܬܝܘ، ܘܒܝ ܣܒܝܘ ܣܬܝ ܩܕܝܪܝܢܐ ܕܣܡܝܢܐ ܐܣܝܪܘܬܘ ܥܡ ܚܕܘܕܐ. ܫܦܝܪܐ. ܒܣ ܐܠܝ ܕܘܟܬܘ ܣܬܝ ܟܘܒܢܘ ܕܘܡܢܘ، ܠܬܘ ܒܣ ܥܠ ܪܝܫܐ ܕܛܘܪܘ، ܥܠ ܨܦܬܐ ܕܘ ܝܡܘ ܣܬܝ. ܘܡܘܚܐ ܣܬܝ ܡܝ ܣܦܪܝܬܘ ܚܘܙܐ ܗܘܝܢܐ ܟܘ ܕܘܢܚܘ، ܟܘ ܢܦܩܘ ܐܝ ܫܡܫܘ، ܘܟܘ ܕܝܣܐ ܟܘ ܢܘܚܬܘ، ܘܐܚܢܢ ܥܡ ܟܠܝܢܐ ܥܠܝܡ̈ܐ ܟܠܗ ܥܠ ܐܝ ܓܘܪܘ ܕܝ ܕܝܪܝܘ، ܐܘܟܐ ܥܡ ܚܕܘܕܐ ܡܦܨܘܚܝ ܗܘܝܢܐ، ܙܘܡܪܝ ܗܘܝܢܐ ܩܘܠܐ ܕܝ ܥܕܬܘ، ܬܚܬ ܐܝ ܫܡܫܘ ܓܠܒܐ ܒܣܝܡܘ. ܫܦܝܪܐ. ܟܘܬܐ ܠܒܘܠܘܟ ܐܝܢܐ ܩܐ ܕܝܬܒܝ ܗܘܝܢܐ ܥܠܘ ܒܠܟܘܢܐ ܥܡ ܚܣܝܐ ܘܕܡܝ ܗܘܝܢܐ ܩܘܠܐ. ܟܠ ܥܠܝܡܐ ܘܥܠܝܡܬܘ ܡܝ ܒܠܕ. ܟܘܬܐ ܠܒܘܠܝ. ܟܘܬܐ ܠܒܘܠܝ ܓܠܒܐ ܥܠܝܡ̈ܐ ܠܬ ܥܝܒܐ ܕܙܡܪܝ، ܒܣ ܚܢܓܝ ܟܬ ܗܘܐ ܦܨܝܚܘܬܘ ܙܡܪܐ. ܐܘܢܘ ܣܬܝ ܚܡܝܢܝܐ. ܫܦܝܪܐ. ܘܐܪܚܫܬܟܘ ܠܦܝ ܗܝܡܢܘܬܘ، ܟܢܐ ܩܐ ܗܘܟܐ ܗܘܝܢܐ ܐܘ ܒܬܪ ܐܝܢܐ ܩܐ ܕܝܪܝܘܬܘ، ܐܝ ܕܪܒܘܐ ܘܡܕܢܘ؟ ܟܢܐ ܩܐ ܙܘܟܘ ܠܝ ܥܕܬܘ ܐܘ؟ ܗܝ ܟܝܬܘ ܢܩܠܘܬܐ ܙܒܢܘ، ܢܩܠܘܬܐ ܝܡܘ ܘܒܒܘ ܟܘ ܢܛܪܝ ܡܕܐ ܡܚܐ. ܒܣ ܢܩܠܘܬܐ ܚܐ ܚܕ ܢܥܝܡܘ، ܒܠܟܐ ܠܟ ܦܘܗܡ، ܝܥܢܝ، ܐܝ ܡܥܢܐ ܕܘ ܡܙܠܘ ܕܝ ܥܕܬܘ ܡܢܝܘ. ܒܠܟܐ ܠܟ ܝܕܥܬ ܐܝ ܡܥܢܐ ܐܠܘܗܘ ܡܢܝܘ. ܝܥܢܝ، ܟܘ ܝܕܥܬ ܐܠܘܗܘ، ܒܣ ܠܟ ܝܕܥܬ ܐܝ ܡܥܢܝܕܐ ܡܢܝܘ. ܡܢ ܣܡܠܗ ܐܠܘܗܘ. طبيعي ܐܝܢܐ ܩܕ ܟܘ ܦܝܫܬ ܒܘ ܕܪܒܘ ܕܐܠܘܗܘ ܒܝ ܥܕܬܘ ܘܡܨܪܬܘ ܗܬ، ܢܩܠܘܬܐ ܟܒܥܬ ܥܘܡܩܬ ܒܘ ܡܕܐ. ܐܢܐ ܩܐ ܗܬܐ ܗܢܝ ܝܢܐ ܐܐ إمكانات ܕܥܕܘܬ ܗܘܐ ܠܢ ܘܕܚܙܐ ܠܢ ܬܡܘ، ܕܡܝܢܐ ܐܝܢܐ ܩܕ ܚܕ ܟܘ ܡܨܠܐ، ܠܬܢܐ ܒܣ ܐܡܐ ܝܠܗ، ܐܝ ܨܠܘܬܘ ܣܬܝ ܪܚܫܐ ܝܢܐ. ܐܢܐ ܩܐ ܐܘ إنسان، ܝܥܢܝ، ܟܘ ܡܫܐܠ ܥܠ ܪܘܚܢܝܘܬܘ، ܗܢ ܒܗܢ، ܝܥܢܝ، ܐܘܢܘ ܠܟ ܡܬܝܩܢܘܢ ܟܠ إنسان ܡܢ ܥܡܘܬܐ ܟܘ ܦܘܗܡ، ܝܥܢܝ، ܐܝ ܡܥܢܐ ܕܝ ܪܘܚܢܝܘܬܘ ܡܢܝܘ. ܟܡܘܢܘ ܟܠ ܙܒܢܘ ܟܬܠܗ ܡܕܐ، ܘܗܢ ܒܗܢ ܐܘ إنسان ܟܘ ܝܘܠܦ. ܚܐ ܟܘ ܝܘܪܘ ܒܘ ܡܕܢܘ. نعم. ܘܐܝܢܐ ܟܘ ܡܘܙܕ. ܝܐ. ܚܐ ܟܘܕܚ، ܐܢܐ ܩܐ ܚܕܝܪܘܢܘ ܐܘ ܚܕܪܬܘܢܘ ܕܡܫܬܘܬܦܘܢܘ ܒ SYGG، ܐܘ ܡܝܕܘܢܘ ܘܠܝܬܘ ܚܘܬ ܫܡܘܫܘ ܐܘ ܫܡܫܬܘ ܐܥܠܝ، ܐܘ ܚܟܡܬܘ ܬܘܕܝ. ܐܘܢܘ ܡܢ ܥܡܘܬܝ ܟܙܝ ܠܝ ܥܕܬܘ، ܘܐܘܢܘ ܐܝܢܐ ܩܕ ܫܡܥܢܘ ܟܘܬܢ ܥܠܝܡ̈ܐ ܣܘܪ̈ܝܝܐ ܡܝ ܒܪܝܬܘ ܟܠܗ ܠܬܡܘ، ܡܠܝ ܐܡܐ ܟܙܝ، ܐܡܐ ܚܘܙܝܢܘ ܐܚܘܢܝ ܘܚܘܬܝ ܡܝ ܠܪܘܠ، ܡܝ ܗܘܠܢܕܐ، ܐܠܡܢܝܐ، ܡܢܝܘ. ܟܘܒܢܘ ܝܘܠܦܢܘ ܡܢ ܥܣܩܘܬܘ ܗܢܝ ܟܘ ܚܘܙܢ. ܝܐ ܒܝ ܥܕܬܘ، ܐܘ ܠܪܘܠ ܡܝ ܥܕܬܘ، ܒܝܢ ܕܐ ܥܠܝܡ̈ܐ، ܘܡܘܚܐ ܣܬܝ. ܘܩܐ ܐܝܬܠܘܟ ܦܘܢܘܝܘ ܥܠܘ ܫܘܠܘ؟ ܩܐ ܐܝܬ ܗܘܐ ܠܝ ܦܘܢܘܝܘ ܥܠܘ ܫܘܠܘ، ܒܣ ܐܘܢܘ ܣܬܝ ܗܘܐ ܠܝ ܦܘܢܘܝܘ ܥܠܘ ܫܘܠܘ. ܟܠܝܢܐ ܟܬܠܢ ܐ ܫܘܠܐ، ܝܥܢܝ. ܐܘܟܝ. ܘܡܘܚܐ ܣܬܝ ܓܠܒܐ ܡܘܗܝܡܝܘ ܕܙܘܝܢܘ. ܟܝ ܒܘܟ ܕܘܒܬ ܡܬܠܘ، ܒܠܟܐ؟ ܐܚܢܢ ܟܘ ܚܘܙܝܢܐ ܡܬܠܘ ܒܝ ܥܕܬܘ، ܓܠܒܐ ܥܠܝܡ̈ܐ ܠܘ ܟܘܬܢ ܦܐܫ. ܐܢܐ ܚܠܐ، ܐܘܢܘ ܡܠܝ ܒܠܟܐ ܒܣ ܒܗܘܠܢܕܐ ܐܘܟܐ ܝܘ، ܒܣ ܠܬܝ ܒܣ ܒܗܘܠܢܕܐ. ܐܢܘ ܩܛܪܘ ܬܒܝܠܘܝܘ ܝܘ. ܘܐܘܢܘ ܝܠܦܢܘ ܡܢ ܢܘܫܘ ܐܚܪܢܐ ܐܝ ܕܪܒܘ ܟܝܒܢ ܡܩܢܥܝܢܢ ܐܝ ܥܠܝܡܘܬܘ ܕܕܥܪܝ ܠܝ ܥܕܬܘ. ܘܐܘܢܘ ܐܚܢܢ ܠܐ ܙܠܢ ܠܬܡܘ ܓܒܘܝ ܕܪܘܚܝܢܢ، ܡܘ ܡܕܐ ܕܐܚܢܢ ܝܠܦܝܢܢ، ܐܚܢܢ ܣܬܝ ܟܡܠܦܝܢܐ ܠܢܘܫ ܕܚܝܕܘܪܢ ܬܡܐ ܒܝܕܘ ܟܬܒܐ ܕܟܘܝܢܐ. ܘܐܠܗܐ ܗܘܠܗ ܟܘܟܪܐ ܠܟܠ ܢܫܐ. ܟܘܟܪܐ ܠܟܠ ܢܫܐ. ܘܟܠ ܢܫܐ ܒܘ ܐܬܪܝܕܗ ܟܫܘܓܠ ܒܐ ܟܘܟܪܢܝ. ܟܝܬܚܐ ܚܒܪܐ ܡܐ ܐܡܪܝܟܐ ܥܕܐ ܟܘܐ ܩܫܐ. ܟܝܬ ܚܒܪ̈ܢܐ ܥܕܐ ܒܠܒܢܘܢ ܟܣܝܡܝ organization ܠܡܕܐ ܠܥܠܝܡ̈ܐ ܣܬܐ. ܝܥܢܝ، ܟܠ ܚܕ ܟܫܘܓܠ ܒܘ ܡܕܐ ܕܐܠܗܐ ܗܘܠܗ ܠܝܘ. ܘܡܕܢܐ ܓܠܒܐ ܚܠܝܘܝܐ. ܫܦܝܪܐ. ܬܘܕܝ. ܟܒܟܘ ܡܚܟܘܬܘ ܠܢ ܡܢ ܚܦܝܛܘܬܐ ܟܬܘܐ ܐܝܢܐ ܩܕ ܐܙܘܟܘ ܠܟܢܘܫܝܐ ܬܒܝܠܝܐ ܒܠܒܢܘܢ؟ ܐܗ ܚܦܝܛܘܬܐ ܓܠܒܐ ܡܫܚܠܦܐ ܘܝܢܐ. ܐܘܠ ܝܘܡܐ ܕܡܛܝܢܐ ܟܬܘܐ leadership program. ܘ leadership program ܣܝܡ ܠܓܢ ܥܠܝܡ̈ܐ ܘܥܠܝܡܘܬܐ ܕܟܒܥܝ ܕܘܢ ܪܫܐ ܒܥܕܬܐ، ܟܒܥܝ ܣܝܡܝ ܡܕܐ ܠܡܪܕܘܬܐ ܣܘܪܝܝܬܐ، ܕܟܬܠܢ ܢܝܫܐ، ܝܥܢܝ ܪܒܐ ܟܒܥܝ ܡܛܝ ܠܗ. ܣܝܕܢܐ ܬܡܐ ܗܘܐ ܘܡܫܓܠܗ ܘܟܬܘܐ ܚܕ ܚܪܢܐ professor ܘܟܝܬܘ ܚܕ ܚܪܢܐ دكتور ܡܫܓܠܗ. ܬܢܝ ܝܘܡܐ ܐܬܢ ܥܠܝܡ̈ܐ ܘܥܠܝܡܘܬܐ ܚܪ̈ܢܐ. ܘܡܐ ܐܘܠ ܝܘܡܐ ܡܚܣܠܢ ܪܘܚܝܢܐ ܚܕ ܐܝܩܪܬܐ ܚܕܐ، ܝܥܢܝ one big family. ܘܠܟܕܥܝ ܘܝܢܐ ܐܫܡܘܢܐ ܕܚܕܕܐ، ܟܠܝܢܐ ܠܒܝܫܐ ܘܝܢܐ keycord، ܟܬܝܒܐ ܥܠܗ ܫܡܝܢܐ، ܡܐ ܐܝܢܐ ܐܬܪܐ ܐܬܝܢܐ، ܐܝܢܐ ܠܫܢܐ ܟܡܫܓܘܠܝܢܐ. ܝܥܢܝ ܡܕܐ ܓܠܒܐ ܚܠܝܘ، ܟܬܘܐ ice breaking program ܠܓܢ، ܝܐ، ܕܕܥܝܢܐ ܚܕܕܐ. ܡܢ ܣܡܟܘܫ ܒܘ ܕܕܥܘܬܘ ܚܕܕܐ؟ ܟܬܘܐ games، ܚܕ ܡܢܝܗܝ ܗܘܐ ܐܢܝ ܟܠ ܚܕ ܡܢܝܢܐ، ܝܥܢܝ 250 ܥܠܝܡ̈ܐ ܘܥܠܝܡܘܬܐ ܒܨܠܘܢ ܚܕ، ܗܘܐ ܠܢ ܟܪܬ، ܘܟܠܙܡ ܚܘܙܝܢܐ ܚܒܪ̈ܢܝܕܢ ܕܟܬܢ ܢܦܣ ܕܘ ܚܒܪܐ ܟܬܝܒܐ ܥܠ ܐܘ ܟܪܬ ܐܘܐ. Okay. ܐܝ. ܗܝܢܐ ܚܒܪ̈ܐ ܟܡܠܩܝ ܠܚܕܕܐ. ܡܠܩܝ ܠܚܕܕܐ، ܐܝ. ܐܢܐ ܟܬܘܐ ܠܝ ܟܡܢܐ تبولة. ܝܥܢܝ ܡܕܐ ܡܟܠܐ ܕܠܒܢܘܢ. ܐܝ، ܐܢܐ ܩܙܢܐ ܟܪܝܟܝܢܐ ܥܠ ܚܕܕܐ، ܟܪܝܟܝܢܐ ܥܠ ܚܕܕܐ. ܗܘܠ ܚܙܐ ܚܕܕܐ. ܘܗܝܕܝ ܡܢ ܠܩܝܬ؟ ܐܝ، ܟܬܘܐ ܓܠܒܐ، ܛܥܝܢܐ ܫܡܢܝܗܝ ܥܕܐ، بس ܝܐ، ܟܬܘܐ ܓܠܒܐ. ܘܝܥܢܝ، ܒܬܪ ܡܘ ܡܕܢܐ ܐܝܢܐ ܩܕ ܗܘܝ ܡܚܣܠܢ ܐܢܝ ܟܕܘܝܠܢ ܚܒܪ̈ܢܐ، friends for life، ܝܥܢܝ. ܟܠ ܐܬܪܐ ܟܬܠܢ ܥܕܐ ܚܒܪ̈ܢܐ ܟܝ ܒܢܙܢܐ ܙܝܪܝܢܐ ܠܢ ܘܡܕܐ ܓܠܒܐ ܚܠܝܘܝܐ. ܕܥܪܢܐ ܠܝ ܦܪܘܓܪܡܐ، ܝܘܡܐ ܕܬܠܬܐ ܟܡܢܐ ܐܙܢܐ ܙܠܢ ܣܬܐ، ܐܝܟܐ ܙܘܝܢܐ؟ ܠܗܪܝܣܐ. ܠܗܪܝܣܐ. ܟܝ ܒܕܡܝܢܐ ܟܠ ܝܘܡܐ ܟܬܘܐ ܠܗ ܬܚܪܙܬܐ، ܒܘܕܝܘܢܐ ܒܘ ܩܪܬܢ، ܫܘܒܩܢܐ ܒܨܠܘܬܐ، ܒܬܪ ܩܪܬܢ، ܒܬܪ ܟܬܘܐ ܬܪܓܘܡܐ، ܒܣ ܐܘ ܝܘܡܐ ܩܡܘܝܐ ܐܙܢ ܟܪܝܟܝܢܐ ܐܫܡܐ ܒܗܪܝܣܐ. ܘܬܡܐ ܣܬܐ، ܕܐܟܢܐ ܕܡܬܢܚ ܐܝ ܗܘܐ ܕܒܝܢܢ ܢܘܫ̈ܐ ܕܝܠܦܝ ܚܕܕܐ، ܐܢܐ ܒܘ ܬܫܥܝܢܐ ܠܩܝܢܐ ܒܚܕ ܡܐ ܒܝܬ ܠܚܡ، ܚܕܐ ܡܐ ܚܘܡܨ ܘܚܕ ܡܐ ܐܡܪܝܟܐ ܟܡܢܐ. ܗܝܕܝ ܥܠ ܕܟܬܘܝܢܐ ܡܐ ܕܘܟܘܬܐ ܡܫܚܠܦܘܬ، ܝܥܢܝ ܓܠܒܐ ܦܨܝܚܢܐ، ܝܠܦܝܢܐ ܡܐ ܚܕܕܐ ܘܡܕܐ ܛܒ ܓܠܒܐ ܫܦܝܪܐ. ܘܐܝܢܐ ܩܕ ܕܘܢ ܗܘܐ ܐܗ ܬܚܪܙܝܘܬܢܝ ܐܘ ܐܗ ܬܪܓܘܡܐ، ܡܢ ܡܚܟܢ ܗܘܐ ܠܟܘ، ܝܥܢܝ ܬܢܐ ܡܨܝܬܘܬ ܗܘܐ ܐܘ ܣܡܘܬ ܗܘܐ ܡܐ ܕܘܢܐ؟ ܟܬܘܐ ܡܗܘܐ ܫܩܘܠܐ ܓܠܒܐ، ܟܬܘܐ Q&A، ܝܥܢܝ question and answer، ܫܘܐܠܐ ܘܦܘܢܝܐ ܥܡ ܣܝܕܢܐ ܘܦܛܪܝܪܟܐ. ܣܝܕܢܐ ܟܠ ܝܘܡܐ ܥܡܝܟܘ ܗܘܐ؟ ܣܝܕܢܐ ܟܠ ܝܘܡܐ ܥܡܝܢܐ ܗܘܐ، ܝܐ. ܘܡܕܢܐ ܓܠܒܐ ܡܦܨܚ ܠܗ ܠܢ ܘܗܘܐ ܠܗ ܠܢ ܨܒܪܐ، ܝܥܢܝ. ܠܝܬ ܗܘܐ ܦܪܫܘܢܐ ܒܝܢ ܟܗܢܐ ܐܘ ܕܝܪܝܐ ܐܘ ܚܣܝܐ ܐܘ ܦܛܪܝܪܟܐ ܘܒܝܢ ܥܠܝܡܘܬܐ، ܝܥܢܝ ܟܠܝܢܐ ܚܕ ܚܕܕܐ ܘܝܢܐ. ܘܡܕܢܐ ܣܬܐ ܣܓܝ ܫܦܝܪܐ ܗܘܐ، ܝܥܢܝ. ܟܘܬ ܫܘܒܩܢܐ ܢܗܪܝܢ، ܟܘܬ ܠܒܘܠܝ، ܐܘܢܝ ܐܬܘܢܐ ܘܢܛܪ ܘܝܢܐ ܐܢ ܢܘܫ̈ܐ ܕܟܬܘܝܢܐ ܥܡܝ. ܐܢܐ ܚܡܝܩܡ ܗܢܝ ܐܬܢ، ܐܬܝ ܐܬܘ ܦܛܪܝܪܟܐ ܒܘ ܝܡܝܢܝܕܝ ܘܟܬܘܐ ܚܫܐ ܣܬܐ ܒܘ ܣܡܘܠܝܕܝ، ܘܐܫܡܐ ܓܦܠܢܐ ܡܢܝ، ܡܟܣܝܡܝ ܐܪܟܐ، ܠܘ، ܡܢ ܟܒܥܝ ܡܢܝ، ܘܒܠܟܐ، ܒܣ ܗܢܝ ܒܕܠܐ ܐܢܐ ܡܠܝ، ܝܥܢܝ، ܗܘܚܐ ܝܠܦܢܐ ܠܘܟ ܡܫܓܠܢܐ، ܒܐܝܩܪܐ ܝܥܢܝ. ܒܐܝܩܪܐ، ܒܣ ܒܬܪ ܗܢܝ ܒܕܠܐ ܡܫܓܘܠܝ ܥܡܝ. ܡܪܐ ܗܕ ܡܝܟܘܬ، ܡܠܝ ܡܐ ܐܙܚ، ܐܝܡܝ ܐܙܚ، ܒܒܝ ܡܐ ܛܡܐ، ܐܝܕܝ ܓܚܝܩܝ ܥܠܝ ܘܣܡܝ ܚܢܟܐ ܕܓܠܒܐ ܘܐܘ atmosphère ܓܠܒܐ ܢܘܚܘܬ ܗܘܐ. ܓܠܒܐ ܫܦܝܪܘ. ܠܐ ܒܣ ܗܘܟܐ ܣܬܐ، ܐܝܣܐ ܥܕܢ ܕܒܪܢܝܬܘ ܬܡܐ، ܡܩܐ ܦܠܚܐ، ܡܩܐ ܬܥܝܒܝ، ܟܘܢܐ ܩܐ ܓܡܚܘܢ ܗܘܐ ܓܚܟܘ ܥܠ ܦܘܬܝܗ. ܝܐ. ܐܘܟܝ. ܟܬ ܗܘܐ ܡܕܐ ܕܓܠܒܐ ܗܘܟܐ ܦܐܫ ܒܠܒܝܟܘ ܐܘ ܒܗܘܢܝܟܘ ܕܦܐܫ ܥܡܝܟܘ ܐܝܢܐ ܩܐ ܕܐܙܘܟܘ ܠܬܡܐ؟ ܒܠܟܐ ܡܕܐ ܕܚܙܠܟܘ ܐܘ ܕܡܫܓܠܟܘ ܐܥܠܗ، ܐܘ ܢܘܫܐ ܕܡܚܟܐ ܠܗ ܡܕܐ ܥܠ ܪܘܚܗ. ܟܬ ܗܘܐ ܗܘܟܐ ܡܕܐ؟ ܡܬܝܩܢܐ ܐܬܢ ܗܘܐ ܗܢ ܡܐ ܣܘܪܝܐ ܗܘܠܗ ܐܡܟܘܢܘ ܕܐܘܬܢ ܕܡܝܢܐ، طبيعي ܟܠ ܚܕ ܟܬ ܠܗ ܐܝ ܩܨܝܕܐ ܕܡܚܟܐ ܠܗ ܕܡܝܢܐ ܐܘ حرب ܓܠܒܐ ܩܪܝܒܘ ܝܘ ܐܠܗ، ܘܐܝ ܕܪܒܘ ܚܛܝܦܝ ܡܐ ܦܡܝܠܬܗ، ܘܐܝ ܕܪܒܘ ܟܘ ܦܝܫܝ ܩܘܝܐ ܒܗܝܡܢܘܬܬܗ، ܝܥܢܝ ܗܢܘ ܣܬܝ ܟܘ ܡܫܬܥܐ، ܐܘܢܘ ܓܠܒܐ ܡܫܬܥܐ ܠܗ ܕܘܪܘ ܓܒܝ، ܝܥܢܝ ܗܘ ܡܡܛܐ ܠܗ ܐܥܡܝ ܠܒܝܬܘ، ܝܥܢܝ ܗܐ دائماً، ܝܥܢܝ ܬܘܐ ܐܘ ܬܘܟܠܘܢܝܕܐ ܥܠ ܐܠܗܘ. ܝܥܢܝ ܢܩܠܘܬܐ ܒܒܠܐ ܕܐܢܝ، ܝܥܢܝ ܗܐ ܟܘ ܛܘܥܐ ܪܘܚܗ ܕܡܝܢܐ. ܐܢܐ ܩܐ ܟܡܘܢܘ ܗܘ ܡܡܛܐ ܠܝ ܥܡ ܪܘܚܝ ܠܒܝܬܘ. ܟܝܬܘ ܩܨܣܬܝ ܕܥܠܝܡܘ ܡܐ ܐܡܪܝܟܐ ܐܘܡܪ ܡܬܝܩܢ ܐܘܢܘ ܗܝܟ ܠܐ ܬܘܐ ܠܝ ܢܝܐ ܕܐܘܬܢܘ. ܐܝܡܝ ܡܪܠܐ ܠܝ ܡܟܬܒ ܠܗ ܐܫܡܝ ܘܡܫܕܪ ܠܗ ܘܩܛܥ ܠܗ ܐܒܠܝܛܝܕܝ، ܐܘܡܪܢܘ ܐܘܢܘ ܠܟܙܝܢܘ، ܠܬ ܠܝ ܢܝܐ ܕܙܝܢܘ ܠܬܡܘ. ܐܘܡܪ ܒܣ ܐܬܝܢܘ ܘܓܠܒܐ ܦܨܚܢܘ ܕܝܠܦܢܘ ܠܝ ܥܠܝܡܘܬܘ، ܝܥܢܝ ܕܒܪܝܬܘ ܟܠܗ ܕܠܬܝ ܡܝ ܠܪܟܐ، ܘܕܐܕܥܢܘ ܐܘܢܘ ܡܢܘ. ܐܘܡܪ ܐܘܥܕܘ ܓܕܘܥܢܘ ܠܐܡܪܝܟܐ ܘܓܦܘܠܚܢܘ ܘܓܠܒܐ ܡܦܨܚ ܠܗ ܠܝ ܣܬܝ ܕܐܘܡܪ ܠܐ ܒܝ ܡܕܓܢܘ ܥܠܝܟܘ ܣܬܝ، ܐܘܡܪ ܕܦܘܝܫ ܘܝܢܘ ܒܘ ܒܝܬܘ، ܠܟܣܘܝܡ ܘܝܢܘ ܬܡ ܡܕܐ، ܝܥܢܝ ܟܣܘܝܡ ܘܝܢܘ ܡܫܬܥܐ ܘܝܢܘ ܒܣ gaming ܒܘ computer، ܝܥܢܝ ܐܘܡܪ ܓܠܒܐ ܦܨܝܚܘ ܝܢܘ ܕܐܬܝܢܘ، ܘܡܕܠܝ ܒܘܪܟܬܘ ܡܐ ܣܝܕܢܐ ܘܦܛܪܝܪܟܘ طبيعي ܘܡܐ ܟܗܢ̈ܐ ܕܟܬ ܘܝܢܐ ܬܡܘ ܚܐܨܪ̈ܐ ܕܠܬܝ ܡܝ ܘܐܝ ܥܠܝܡܘܬܘ ܝܥܢܝ ܕܝܠܦ ܠܗ ܬܡܘ، ܝܥܢܝ. ܗܝ ܪܘܚܗ ܐܬܝ ܗܘܐ؟ ܗܝ ܘܐܚܘܢܘ ܐܬܢ ܗܘܐ ܬܘܕܐ. ܒܣ ܟܡܘܢܘ ܐܫܬܘ ܫܚܨܐ ܐܚܪ̈ܢܐ ܐܬܢ ܗܘܐ ܡܐ ܐܡܪܝܟܐ. ܚܕܘܬܐ ܪܘܚܗ ܣܬܐ، ܟܥܒܪ ܠعائلة ܚܘ ܕܡܪܠܟ one big happy family. ܝܥܢܝ ܠܬܝܘ ܗܝ ܪܘܚܗ ܦܐܫ ܠܘ، ܐܝܢܐ ܩܐ ܕܕܘܕܚ ܐܚܘܪܘܢܐ ܣܬܐ ܥܡܗ. ܫܦܝܪܐ. ܐܘܢܘ ܟܘܬܐ ܠܒܘܠܝ ܟܬ ܗܘܐ ܬܘܪܓܘܡܘ ܡܐ Aramaic Relief، ܗܢܝ ܣܬܐ ܬܡܘ ܚܐܨܪ̈ܐ ܘܝܢܐ، ܘܡܚܟܐ ܠܗ ܥܠ ܐܚܦܝܛܘܬܐ ܕܟܘܣܝܡܝ. ܐܢܐ ܩܐ ܡܚܘܠ ܠܗ ܗܘܟܐ video ܥܠ ܐܘ ܡܕܐ ܕܗܘܝ ܒܣܘܪܝܐ، ܚܘܡܨ، ܘܐܝ ܥܠܝܡܘܬܐ ܕܝܬܒܐ ܗܘܐ ܥܡ ܓܒܝ ܒܟܝܘ ܗܘܐ. Normal ܝܘ، ܝܥܢܝ ܐܡܝ ܕܘܢ ܕܗܘܢ ܡܕܐ ܒܟܘܝܢ، ܟܘ ܡܒܟܝ ܐܘ إنسان. ܐܢܐ ܩܐ ܐܒܢܘ ܕܡܣܗܠܢܘ ܠܒܐ ܘܡܫܝܠܝ ܩܝܟܘ ܒܘܟܝܬ. ܘܡܐ ܗܘܐ ܐܝ ܣܪܛܝܐ ܕܡܚܘܠ ܠܗ ܬܡܘ ܐܘ ܒܝܬܝܕܝ ܟܘܐ. ܘܒܝܠܗ ܚܙܐ ܠܝ ܐܛܝܒܐ، ܟܘ ܚܙܝܢܐ ܡܝ ܕܘܢ ܐܢܝ، ܒܣ ܐܘܢܘ ܠܘ ܒܟܝܢܘ ܗܩܐ ܣܐ ܥܠ ܐܘ ܡܕܢܘ. ܘܡܕ ܚܙܐ ܠܝ ܗܘܟܐ. ܓܠܒܐ ܩܪܝܒܘ ܣܝܕܝ. ܐܘܢܘ ܣܬܐ ܒܠܒܝ ܗܢܘ ܦܪܩ ܠܝ ܐܘ ܡܕܐ ܕܗܘܝ ܬܡܘ. ܘܗܠ ܕܟܬܢ ܐܚܢܘܢܐ ܕܚܕܘܕܐ ܚܐ ܟܘ ܦܪܩ، ܟܘ ܒܘܟܐ ܥܡ ܐܘ ܐܚܘܢܘ. ܒܣ ܟܡܚܣܬ ܣܬܐ إنه ܗܢܝ ܕܟܬܢܐ ܒܘ حرب ܬܡܘ، ܝܥܢܝ ܟܬ ܘܝܠܢ ܒܬܪ ܡܐ ܚܠܨܘ ܐܝ ܬܚܪܙܬܘ ܕܘ ܝܘܡܘ، ܟܠܬܡܝ ܘܝܢܐ ܓܒ ܚܕܘܕܐ ܘܟܕ ܡܪܐ ܐܚܘܪܘܢܐ ܟܬ ܗܘܐ ܙܡܘܪܘ ܘܪܩܕܘ ܘܩܘܠܐ ܟܡܝ ܘܝܢܐ. ܐܢܝ ܗܢܐ أول ܚܐ ܘܚܕܘ ܒܪܝܫܘ ܕܝ ܕܒܟܐ. ܝܥܢܝ ܐܘ ܗܠܝܐ ܐܘ ܡܢ ܡܐ ܕܗܘܝ. ܝܥܢܝ ܐܘ ܡܕܐ ܕܟܘܐ ܥܡܝܗ ܟܡܚܣܬ ܟܒܪܡܝ ܠܗ ܟܣܡܝ ܠܗ ܡܕܐ positive. ܟܪܚܡܝ the love life. ܝܐ. ܘܡܘ ܡܕܢܘ ܣܬܐ ܩܝܬ ܠܝ ܐܘܢܘ ܣܒܪܘ ܐܢܝ ܐܘܢܘ ܟܥܝܫܘܢܘ ܒܐܬܪܘ ܟܝܬܘ ܟܠ ܡܕܐ ܐܝܒܗ. ܘܟܠ ܡܕܐ ܕܒܥܘܢܘ ܟܝ ܒܝ ܣܝܡܠܗ، ܟܝ ܒܝ ܚܪܝܬܐ ܟܬܠܝ ܝܘ، ܒܣ ܗܢܐ ܠܬܐ ܝܘ. ܗܢܐ ܟܒܥܣܩܘܬܘ ܟܘ ܥܝܫܝ، ܐܝܠܘ ܦܨܝܚܘ ܝܢܐ. ܝܐ، أكيد. ܝܐ. ܫܦܝܪܘ. ܬܘܕܝ. ܐܘܥܕܘ ܟܪܝܘ ܡܚܟܠܟܘ ܥܠ ܐܚܦܝܛܘܬܐ ܕܟܬ ܗܘܐ ܬܡܘ، ܟܒܟܘ ܐܫܡܘ ܥܡܩܘܬܘ ܙܕ ܒܘ ܡܕܐ ܕܝܠܝܦܘܬܘ ܒܐܚܦܝܛܘܬܢܝ ܐܘ ܒܬܪܓܘܡܐ؟ ܟܬ ܗܘܐ ܕܡܝܢܐ مثلاً ܠܠܝܘ ܣܡܘܝܠܢ، ܐܝ ܕܪܒܘ ܐܘ إنسان ܟܘ ܕܘܥܪ ܕܡܝܢܐ ܠܝ ܢܦܫܝܕܐ، ܘܚܕ ܡܚܬ ܡܚܣܝܬܘ ܩܡ ܪܘܚܗ، ܡܢܘ ܡܘ ܟܘ ܣܘܝܡܢܘ ܒܚܝܝܕܝ، ܘܗܘܐ ܠܢ، ܘܡܨܠܐ ܠܢ ܐܘ ܠܠܝܐ ܥܡ ܚܕ̈ܕܐ، ܘܒܬܪ ܕܡܝܢܐ ܡܛܦ ܠܗ ܐܒܐ ܗܪܝ ܕܝ ܥܕܬܐ ܥܡ، ܘܡܩܕܦ ܠܗ ܐܫܡܥܐ. ܬܡܐ ܐܒܘܢܐ ܕܝܪܝܐ ܝܘܣܦ ܒܥܠܝ ܘܡܨܠܐ ܠܗ ܐܥܡܢ. ܘܛܪܐ ܠܗ ܕܒܚܐ ܕܐܝܢܐ ܦܫܝܕܢ ܡܬܢܘܚܐ. ܒܬܪ ܐܟ ܟܗܢ̈ܐ ܘܗܢܘܣ ܕܝ ܡܕܐ ܓܠܒܐ ܡܦܨܚܢܐ ܝܘ ܒܒܠܕܐ ܬܡܐ، ܝܥܢܝ ܒܠܒܢܢ، ܟܬ ܗܘܐ ܠܢ ܓܠܒܐ ܟܗܢ̈ܐ ܕܟܬ ܗܘܝܢܐ ܢܥܝܡ̈ܐ ܒܘ ܥܘܡܪܐ. ܝܥܢܝ ܩܫ̈ܐ ܕܝܪ̈ܝܐ ܕܟܬ ܗܘܝܢܐ ܬܡܐ ܢܥܝܡ̈ܐ ܒܘ ܥܘܡܪܐ، ܝܬܝܒܝ ܟܠ ܩܘܪܢܝܬܐ ܕܝ ܥܕܬܐ، ܘܗܘܐ ܠܢ ܐܝ فرصة ܕܡܚܟܝܢܐ ܐܘ ܡܕܐ ܕܟܬ ܗܘܐ ܒܠܒܢ ܕܡܝܢܐ، ܠܝܬ إنسان ܕܠܘ ܚܛܝܬܐ. ܡܬܝܩܢ ܐܘ ܐܝܢܩ ܠܗ ܩܡܝܬܐ، ܐܘܢܐ ܡܬܦܩܠܝ ܡܢܘ ܢܫܐ ܠܟܙܝܘ. ܒܣ ܚܕ ܩܐܡ ܐܘ ܚܪܢܐ ܒܟܝ، ܐܘ ܚܪܢܐ، ܝܥܢܝ ܐܪܚ ܫܡܫܬܐ ܥܠܗ. ܝܥܢܝ ܗܢܘ ܡܕܐ ܓܠܒܐ ܡܕܐ ܡܦܨܚܢܐ ܝܘ، ܒܣܒܒ ܗܢܘ ܟܘܒܐ ܡܕܐ، ܝܥܢܝ ܕܐܝ ܥܕܬܐ ܟܝܬ ܥܘܡܩܐ ܐܝܒܐ. ܠܬ ܟܘ ܡܕܐ، ܝܥܢܝ ܫܘܦܪ ܥܠܡܐ. ܝܥܢܝ ܟܝܬ ܥܘܡܩܐ ܐܝܒܐ. ܗܢܘ ܓܠܒܐ ܡܕܐ ܡܦܨܚܢܐ ܗܘܐ، ܝܥܢܝ ܐܠܝ ܐܘܢܐ شخصياً. ܘܒܬܪ ܡܘ ܡܕܢܘܣ ܕܝ ܐܝܢܩ ܠܢ ܡܬܡ ܠܢ ܘܡܨܠܐ ܠܢ ܘܡܠܢ ܩܘܠܐ ܥܡ ܚܕ̈ܕܐ، ܢܦܩܝܢܐ ܠܪܘܠ، ܡܠܚ ܠܢ ܕܡܝܢܐ ܠܝ ܕܘܟܬܐ ܕܝ ܐܬܟܪ ܠܢ ܐܣܘܗܕܐ ܕܡܝܢܐ. ܒܬܪ ܡܝ ܨܠܘܬܐ ܚܪܝܬܐ، ܢܦܩܝܢܐ ܟܠ ܚܕ ܡܢܢ ܡܕܠܗ ܫܡܥܐ ܡܝ ܥܕܬܐ، ܘܢܦܩܝܢܐ ܠܪܘܠ ܠܣܝ ܕܘܟܬܐ ܕܐܣܘܗܕܐ ܘܬܡܐ ܐܬܟܪ ܠܢ ܐܣܘܗܕܐ. ܫܦܝܪܐ. ܐܫܪ ܐܘ ܡܩܡ ܕܙܘܝܢܐ ܠܒܢܢ، ܐܝ ܬܚܪܙܬܐ ܕܟܠ ܝܘܡܐ ܚܕܪܬܐ ܗܘܐ. ܘܡܚܘܝܐ ܐܒܘܢܐ ܐܘܢܐ. ܕܥܘܬ ܗܘܐ ܡܝ ܡܩܡ ܡܢ ܓܕܘܐ ܬܡܐ. ܐܘ ܡܕܐ ܕܓܪܫ ܠܗ ܠܝ، ܐܘ ܫܘܠܐ، ܝܥܢܝ، ܐܝ معنى ܕܚܕ ܕܟܐܡܪ ܗܝ ܡܫܝܚܝܐ ܝܘ، ܡܢ ܝܘ. ܡܢ ܝܘ ܐܝ معنى ܕܚܕ ܟܐܡܪ ܪܘܚܗ ܡܫܝܚܝܐ. ܐܝܢ. ܐܢܐ ܐܩܠܐ، ܒܬܠܬܐ ܝܘܡ̈ܐ ܡܫܓܐ ܠܢ ܥܠ ܐܝ ܣܘܗܕܘܬܐ ܥܠ ܡܫܝܚܐ. ܐܘ ܝܘܡܐ ܩܡܝܐ ܡܫܓܐ ܗܘܐ ܠܢ ܐܝ ܣܘܗܕܘܬܐ ܒܝ ܡܠܬܐ. ܝܥܢܝ ܕܚܕ ܕܟܐܡܪ ܐܢܐ ܡܫܝܚܝܐ ܝܘܢ. ܐܘ ܕܚܕ ܩܪܐ ܒܘ ܡܓܠܝܘܢ. ܝܥܢܝ ܒܡܠܐ. ܐܘ ܝܘܡܐ ܕܬܪܝ ܒܥܡܝܠ. ܒܘ ܡܕܐ ܕܚܕ ܟܘܣܘܝܡ. ܐܘ ܡܕܐ ܕܚܕ ܟܘܣܘܝܡ. ܠܬ ܝܘ ܒܣ ܩܪܝܐ، ܠܬ ܝܘ ܒܣ ܫܓܠܝܐ، ܟܐ ܠܙܡ ܚܕ ܣܬܐ. ܘܗܘܐ ܡܬܠܐ، ܚܕ ܡܢ ܩܕܪ ܨܝܡ، ܕܐܡܪ ܪܘܚܗ ܡܫܝܚܝܐ. ܐܝ، ܐܝ، ܝܥܢܝ، ܐܘ ܝܘܡܐ ܒܕܐ ܗܘܐ ܠܗ ܬܘܪܓܡܐ ܕܚܣܝܐ ܐܘ فلان شخص، ܡܫܓܐ ܗܘܐ ܠܗ ܥܠ ܐܘ ܡܕܐ، ܘܒܬܪ ܐܚܢܢ ܒܓܘܕܐ ܕ10، 12 ܫܚܨܬ، ܡܫܓܠܝ ܗܘܐ ܠܢ ܣܡ ܗܘܐ ܠܢ ܐܘܟܐ ܡܚܘܫ ܩܘܠܐ ܥܡ ܚܕ̈ܕܐ. ܠܬ ܗܘܐ ܐܘܟܐ ܕܚܕ ܐܡܪ ܐܢܐ ܛܘܡܢ ܡܘ ܚܪܢܐ، ܒܣ ܐܘܟܐ ܡܚܘܫ ܩܘܠܐ، ܐܢܐ ܡܝ ܗܘܠܢܕܐ، ܗܬ ܡܝ ܐܡܪܝܟܐ، ܗܬ ܡܝ ܬܡܐ، ܗܬ ܐܝ ܕܪܒܐ ܟܐ ܚܙܬ ܐܝ ܣܘܗܕܘܬܬܐ، ܝܐ ܒܝ ܡܠܬܐ، ܝܐ ܒܥܡܝܠ، ܐܘ ܝܘܡܐ ܕܬܠܬܐ ܒܘ ܐܕܡܐ. ܗܬ ܐܝ ܕܪܒܐ ܟܐ ܚܙܬ ܐܝ ܣܘܗܕܘܬܐ ܒܥܡܝܠ ܕܡܫܝܚܝܐ؟ ܕܚܕ ܡܫܝܚܝܐ. ܐܢܐ ܫܡܫܐ ܝܘܢ، ܐܢܐ ܟܐ ܥܒܕܢܐ ܒܝ ܥܕܬܐ. ܒܣ ܠܬ ܝܘ ܒܣ ܐܘ ܡܙܠܐ ܕܝ ܥܕܬܐ. ܠܬ ܝܘ ܒܣ ܐܘ ܡܙܠܐ ܕܝ ܥܕܬܐ. ܟܐ ܠܙܡ ܠܪܘܠ ܣܬܐ. ܕܚܕ ܡܚܘܐ ܕܟܬ ܝܘ ܡܫܝܚܝܐ، ܐܘ ܕܠܐ ܟܘܦܪ، ܐܘ ܡܢܟܦ ܕܟܬ ܝܘ ܡܫܝܚܝܐ. ܐܝܢܐ ܩܕ ܟܐ ܚܙܝܢܐ ܢܫܐ ܢܘܟܪܝܐ، ܟܐ ܡܚܐ، ܐܘ ܟܐ ܐܡܪ ܡܕܢܐ ܥܠ ܡܫܝܚܝܘܬܐ، ܥܠ ܥܕܬܐ، ܕܠܐ ܟܐ ܡܩܒܠܢܐ، ܕܐܠܝ ܓܒܝ ܠܬ ܝܘ مقبول، ܐܢܐ ܟܐ ܡܫܓܠܢܐ ܥܡ ܐܘ شخص ܐܘ. ܕܐܡܪܢܐ ܩܝ ܟܡܬ ܐܘܟܐ. ܚܙܝܢܐ ܐܘ ܩܛܪܝܕܐ ܡܢ ܝܘ. ܐܕ ܐܢܐ ܟܡ ܗܝܡܢܐ ܕܡܫܝܚܐ ܐܠܗ ܣܬܐ ܡܐܬ ܘܩܐܡ. ܠܬ ܝܘ ܒܣ ܐܠܝ ܐܘ ܠܘ ܚܕ ܟܐ ܐܡܪ ܐܢܐ ܡܫܝܚܝܐ ܝܘܢ، ܟܐ ܐܡܪܢܐ ܒܘ ܕܝܠܢܝܐ ܠܐܢܐ ܕܟܡܝ ܐܚܢܢ ܠܐ ܟܡ ܗܝܡܢܝܢܢ. ܘܒܬܪ ܡܕ ܡܫܓܠܝ ܥܡ ܐܘ شخص ܐܘ، ܟܡ ܓܪܒܢܐ ܕܡܘܒܠܢܐ ܣܬܐ ܠܝ ܥܕܬܐ، ܐܘ ܕܡܚܘܝܢܐ ܩܝ ܐܢܐ ܟܡ ܗܝܡܢܐ، ܘܐܝ ܕܪܒܐ ܟܡ ܗܝܡܢܐ ܒܥܡܝܠ. ܟܬ ܠܢ ܓܠܒܐ ܚܦܝܛܘܬܐ ܕܟܐ ܣܝܡܝܢܢ ܒܕܝܪܐ، ܕܩܢ ܕܓܘܪܫܝܢܐ ܐܝ ܐܣܘܪܝܐ ܠܝ ܥܕܬܐ. ܚܘܬ SOJP ܒܗܘܠܢܕܐ. SOJP ܒܗܘܠܢܕܐ، ܣܘܟܐ ܒܐܠܡܢܝܐ، ܘܣܘܦ ܒܣܘܝܕ. ܘܐܘܟܐ ܣܬܐ ܟܝܬ ܒܠܒܢܢ ܣܬܐ ܓܘܕܐ ܚܕܢܟ. ܗܬܐ ܝܘ ܐܝ ܣܘܗܕܘܬܐ ܕܥܡܝܠ. ܐܝ ܣܘܗܕܘܬܐ ܕܥܡܝܠ ܐܠܝ ܐܘܟܐ ܝܘ، ܒܣ ܟܝܬܘ ܚܪܢܐ ܣܬܐ ܚܕܡܠܝ ܡܩܡ Aramaic Relief، ܫܦܩܢܐ ܚܘܬܝ. Aramaic Relief، ܟܙܢܐ ܠܘ ܡܕܢܚܐ ܘܬܡܐ ܟܡܥܘܢܝ، ܒܕܘܟܬܐ ܕܟܬ ܝܘ ܐܘ حرب. ܐܕܠܘ ܡܝ ܬܡܐ، ܒܣ ܟܝܬܘ ܠܬ ܝܘ ܒܣ Aramaic Relief، ܟܝܬܘ ܣܝܥܘܬܐ ܚܪܢܐ ܣܬܐ. ܐܢܐ ܣܬܐ ܟܡܘܢܐ، ܝܥܢܝ، ܟܠ إنسان ܟܬ ܠܗ ܐܝ موهبة ܕܩܬ ܠܗ ܝܘ ܡܐܠܗܐ. ܕܡܝܢܐ ܐܘ ܒܝ ܡܘܗܒܬܝܘ ܓܠܘܙܡ ܟܘܕܡܝܢܐ ܐܠܘܗܘ. ܐܢܩܐ ܕܡܝܢܐ ܟܝܬܘ إنسانܐ ܟܘ ܩܘܕܪܝ ܕܛܒܟܝ، ܕܡܝܢܐ ܓܠܒܐ ܛܒܘ، ܐܝܢܩ ܠܐ ܩܘܕܪܐ ܕܛܒܟܐ ܬܠ شخص ܕܟܝܬܝܘ ܟܐܝܘܐ ܘܕܘܒܬ ܠܗ ܦܟܘ ܕܡܘܟܠܘ، ܐܝܢܩ ܠܐ ܝܘ ܒܘ ܥܡܠܝܕܟ ܟܘ ܡܚܘܬ ܝܥܢܝ ܡܫܝܚܘܬܝܕܟ، ܝܐ. ܫܦܝܪܘ. ܐܘ ܟܝܬܘ ܗܢ ܡܢܗ ܐܘ ܩܘܠܝܐ ܒܣܝܡܘܝܘ، ܟܡܝ ܒܓܘܕܐ ܩܘܠܐ ܒܣܝܡܐ ܕܡܝܢܐ ܒܝ ܥܕܬܘ. ܝܥܢܝ ܗܕܐ ܟܠ ܚܕ ܘܐܝ ܡܘܗܒܬܝܕܗ، ܝܥܢܝ ܗܢܘ ܣܬܝ ܡܕܐ ܫܦܝܪܘ ܕܓܠܒܢ ܫܦܝܪܘ. ܟܘ ܟܡܠܝܢܢ ܐܝ ܬܫܡܫܬܝܕܢ ܡܚܕܘܕܐ. ܐܘ ܚܝܘ. ܘܐܥܕܘ ܡܫܓܠܟܘ ܥܠ ܣܘܗܕܘܬܘ ܕܡܐܠܐ، ܣܘܗܕܘܬܘ ܕܥܡܝܠ، ܘܗܝܢܐ ܡܕܐ ܚܪܢܘܫ ܟܬܘܐ؟ ܘܝܘܡܐ ܕܬܠܬ ܟܬܘܐ ܐܝ ܣܘܗܕܘܬܘ ܕܘܐܕܡܘ. ܕܚܕ ܕܠܘ ܟܘܦܪ ܒܣ ܒܡܫܝܚܘ، ܒܣ ܚܕ ܕܙܠ ܡܚܘܐ ܐܘܢܘ ܘܠܘ ܡܘܬܘ ܡܫܝܚܘ، ܥܡ ܡܫܝܚܘ ܐܘܢܘ. ܝܐ. ܐܘܢܘ ܗܘܝܘ ܓܠܒܐ ܐܝ ܬܚܪܙܬܝܘ ܓܠܒܐ ܦܝܫܘ ܒܠܒܝ، ܒܣܒܒ ܒܩܡܝܬܘ سيدنا ܡܚܟܐ ܠܗ ܕܡܝܢܐ ܥܠ ܡܢܝܘ ܐܝ معنى ܕܝ ܣܘܗܕܘܬܘ ܕܘܐܕܡܘ. ܒܬܪ ܐܬܝ ܕܝܪܘܝܘ، ܡܘ ܥܪܩܘܐ ܟܡܘܢܘ. ܕܡܚܟܐ ܠܗ ܐܘܡܪ، ܐܥܕܘ ܐܬܝܢܘ ܚܬܘ ܡܝ ܕܘܟܬܝܘ، ܐܘܡܪ ܟܬܘܐ ܙܠܡ ܕܐܙܝܢܘ ܙܪܠܝ. ܐܘܡܪ ܐܝ ܐܬܬܝܕܗ ܘܐܢ ܢܥܝܡܝܕܗ، ܐܝ ܚܡܘܬܘ ܐܘ ܚܡܝܘܢܘ ܘܐܝ ܝܡܘ ܐܘ ܒܒܘ ܢܚܝܪܢܗ ܘܡܚܠܩܢܗ ܠܘ ܓܘܒܘ. ܐܘܡܪ ܐܘ ܙܠܡ ܪܘܚܗ ܦܐܫ، ܘܦܐܫ ܟܠܝܘ ܥܠ ܪܓܠܘܬܗ، ܐܘܢܘ ܟܕ ܕܝܪܘܝܘ، ܐܘܡܪ ܦܐܫܢܘ ܥܓܒܡܝܐ، ܝܥܢܝ ܕܐܘ ܫܚܨܢܘ، ܝܥܢܝ ܕܟܘ ܦܘܝܫ، ܝܥܢܝ ܐܝ ܕܪܒܘܫ ܟܠܝܘ ܥܠ ܪܓܠܘܬܗ. ܐܘܡܪ ܐܝܢܩ ܠܐ ܕܡܘܦܩܐ ܕܡܝܢܐ ܕܘ جيش ܐܘܦ ܒܡܢ ܕܡܘܦܩܐ ܕܡܝܢܐ ܐܘ ܓܘܫܡܘ ܕܐ ܣܘܗܕܢܝ ܡܝ ܓܘܒܘ، ܐܘܡܪ ܪܝܚܐ ܕܘ ܒܣܡܘ ܐܬܐ ܗܘܐ ܐܥܠܝ. ܐܘܡܪ ܠܘ ܡܬܟܬܢܐ ܐܘܢܘ ܩܕܝܫܘ، ܐܘܡܪ ܒܣܒܒ ܕܗܢܟ ܕܡܚܣܢ ܥܠ ܫܡܐ ܕܡܫܝܚܘ. ܝܥܢܝ ܗܢܘ ܡܕܐ ܓܠܒܐ، ܝܥܢܝ ܕܦܐܫ ܒܠܒܝ. ܘܗܬܐ ܝܘ ܐܝ ܣܘܗܕܘܬܘ ܕܘܐܕܡܘ. ܕܘܐܕܡܘ. ܟܘܬ ܠܒܘܠܝܟܘ ܐܝ ܥܠܝܡܬܝܘ ܡܝ ܣܘܪܝܐ. ܠܘ ܟܘܕܢܘ ܫܡܝܗ ܦܐܫ ܡܢܘܐ. ܒܣ ܗܝܐ ܐܡܘܐ، ܐܚܢܢ ܐܘ ܡܢܝܢ ܗܘ ܟܘܕܢܘ، ܒܣ ܕܡܝܢܢ ܡܬܠܘ ܡܬܐ ܫܚܨܐ ܕܘܝܢܐ، ܘܒܬܪ ܡܘ حرب ܦܐܫܝ ܒܠܟܝ 70، 80 ܫܚܨܐ. ܘܐܚܢܢ ܓܦܠܝܢܐ ܡܠܢ ܐܗܘ. ܩܝܠܘ ܡܗܙܡܐ ܟܠܗ. ܒܣ ܦܐܫܝ ܡܕܘܡܐ. ܘܐܥܕܘ ܕܝܣܐ ܟܘ ܓܪܫܝ ܢܘܫܐ. ܘܡܘ ܡܕܐ ܦܐܫ ܘܢܘܟ ܡܕܘܡܪܘ. ܝܥܢܝ ܟܬܘܐ ܙܘܚܬܐ ܒܠܒܝܗ، ܒܣ ܐܝ ܚܘܒܐ ܕܠܐܠܗܘ ܫܪܒܬܪܘܐ. ܫܦܝܪܘ. ܓܡܐ ܫܘܠܘ ܐܠܟ، ܟܝܬܘ ܐܝ ܣܘܗܕܘܬܘ ܕܬܠܘܬܘ ܕܡܐܠܐ، ܕܥܡܝܠ ܘܕܘܐܕܡܘ، ܗܬܣܬܐ ܡܫܓܠܟ ܒܓܘܕܘ ܐܘ 11 ܫܚܨܬ، ܟܝܒܟ ܕܘܒܬ ܡܬܠܘ ܡܝܢܐ ܡܬܠܘܬܢܐ ܟܦܐܫ ܒܠܒܟ ܐܘ ܟܝܒܟ ܕܘܒܬ ܡܬܠܘ ܡܢܝܘ مهم ܐܠܟ؟ ܐܘܢܘ ܡܢ ܦܐܫ ܒܗܘܢܝ ܗܝܐ ܣܘܗܕܘܬܘ ܒܝ ܡܠܬܘ. ܡܢ ܡܕܠܝ ܐܥܠܝ ܡܝ ܡܘܣܓ ܗܝܐ discipleship. ܐܝ ܕܪܒܘ ܐܘܢܘ ܟܕܘܝܘܢܘ disciple ܕܡܫܝܚܘ. ܐܝ ܕܪܒܘ ܟܡܗܠܟܘܢܘ ܒܘ ܕܪܒܝܕܗ، ܘܠܘ ܒܣ ܐܘܢܘ ܡܗܠܟܘܢܘ ܒܘ ܕܪܒܝܕܗ ܐܘ ܬܪܝܨܘ، ܟܡܝܕܘܢܘ ܥܡܝ ܣܬܐ ܚܒܪܘܢܐ، أهل، ܗܢܝ ܕܠܐ ܟܕܥܝ ܥܠ ܐܝ ܗܝܡܢܘܬܝܕܢ، ܘܡܝܕܢܗ ܥܡܝ. ܟܠܘܙܡ ܕܘܝܘܢܘ strong، ܟܠܘܙܡ ܕܘܝܘܢܘ strong، ܩܘܝܬܘ ܒܝ ܗܝܡܢܘܬܝܕܝ. ܘܟܘܕ جورج ܘܚܒܪܐ ܐܡܪܠܗ، ܟܠܘܙܡ ܠܘ ܙܝܥܘܢܘ ܡܢ ܡܕܐܘܝ. ܟܕܥܘܢܘ ܐܠܘܗܘ ܥܡܝܘ، ܓܠܒܐ ܣܬܐ ܫܒܩܘܢܘ، ܓܠܒܐ ܒܘ ܟܢܘܫ ܣܬܐ ܡܫܓܠܐ ܐܘ ܡܫܝܠܐ، ܩܝ ܐܚܢܢ ܟܘ ܚܙܝܢܢ ܒܕܪܒܘܢܐ ܟܘ ܚܙܝܢܢ ܡܫܝܚܘܝܐ ܠܪܘܐ ܡܝ ܥܕܬܝܕܢ ܟܘ ܟܪܙܝ ܘܟܘ ܡܒܫܪܝ ܥܠ ܥܕܬܬܐ، ܥܠ ܗܝܡܢܘܬܬܐ. ܩܝ ܐܚܢܢ ܠܘ ܟܘ ܚܙܝܢܢ ܒܝ ܥܕܬܝܕܢ ܐܘ ܡܕܐܘ. ܝܥܢܝ ܐܘܢܘ ܐܫ ܠܘ ܚܙܐ ܠܝ ܢܘܫܘ ܕܟܘܡܪ ܟܘܒܢܘ ܡܚܘܝܢܘܟ ܐܝ ܥܕܬܘ ܣܪܝܬܘ، ܡܕܐ ܗܘܟܐ ܐܫ ܠܬܘܐ. ܗܬ ܟܘܕܥܬ ܩܝܘ ܗܘܟܐ ܐܘ ܡܕܢܘ؟ ܟܡܢܘ ܐܝ ܥܕܬܝܕܢ خصوصي ܠܐ ܣܪܝܘܝܐ ܝܘ. ܠܬܝܘ ܥܕܐ ܓܒܢ. ܠܬܝܘ ܣܬܐ ܥܠ ܐܝ ܙܘܚܬܘ ܕܝ ܥܕܬܝܕܢ ܚܙܐ ܠܗ ܒܐܢܐ ܫܢ̈ܐ ܕܦܝܬܝ؟ ܒܠܟܝ ܐܝ ܥܕܬܝܕܢ ܟܬܠܗ ܙܘܚܬܘ ܟܬܘܐ ܗܢܝ ܕܡܦܬܟܪܝ ܗܘܐ ܗܘܟܐ، ܟܘ ܙܥܝ ܐܝܢܐ ܟܕ ܟܘ ܥܒܪܝ ܐܢ ܢܘܟܪ̈ܘܝܐ، ܐܝ ܡܪܕܘܬܘ، ܐܗܐ عادات ܓܡܝܫܚܠܦܝ. ܘܟܡܢܘ ܩܝ ܐܚܢܢ ܐܝ ܥܕܬܝܕܢ ܗܘܝܘ ܦܐܫܘ ܐܠ ܦܝܫܘ ܓܒܐ ܫܪܫܝܕܐ. ܘܠܘ ܡܝܫܚܠܦܘ ܒܐܢܐ ܫܢ̈ܐ ܗܝܟ. ܘܡܘܟܐ ܟܡܢܘ. ܐܘܟܝ. ܫܦܝܪܐ. ܟܡܢܘ ܟܬܠܢ ܦܠܝܡܣܬܐ ܥܠ ܐܘ ܡܕܐ ܕܣܡܟܘ ܥܫܩܬ ܘܕܐܙܘܟܘ ܠSYGG ܒܠܒܢܘܢ. ܟܒܥܝܢܐ ܡܚܘܝܢܐ ܥܡ ܦܪܓܘܢ̈ܐ ܐܘ ܦܠܝܡܢܘ ܕܗܬܘ ܣܬܐ ܐܕܥܘܬܘ ܐܝ ܕܪܒܘ ܡܠܟ ܠܗ ܘܐܝ ܕܪܒܘ ܗܘܐ ܬܡܘ. ܦܩܘܕ. I will sing to the Lord, I will lift my voice, for you have heard my cry. I will sing to the Lord, and I will lift my hands, for you have brought me out of the pit, for you have brought me out of the pit. I'll sing glory, hallelujah. I'll lift your name on high. I'll sing holy, 'cause you're worthy. I'll praise you with the dance, and I'll sing glory, hallelujah. I'll lift your name on high. I'll sing holy, 'cause you're worthy. I'll praise you with the dance. I will praise you with the dance. I will praise you with the dance. I will sing to the Lord, and I will lift my voice, for you have heard my cry. I will sing to the Lord, and I will lift my hands, for you have brought me out of the pit, for you have brought me out of the pit. And I'll sing glory, hallelujah. I'll lift your name on high. I'll sing holy, 'cause you're worthy. I'll praise you with the dance, and I'll sing glory, hallelujah. Joyful, joyful, we adore you, God of glory, Lord of love. Hearts unfold like flowers before you, opening to the sun above. Joyful, joyful, we adore you, God of glory, Lord of love. Hearts unfold like flowers before you, opening to the sun above. Melt the clouds of sin and sadness, drive the dark of doubt away. Joyful, joyful, we adore you. Hearts unfold like flowers before you. Joyful, joyful, we adore you. Joyful, we adore you. day when heaven was filled with his praises. One day when sin was as black as could be, Jesus came forth to be born of a virgin, dwelt among men, my example is he. The Word became flesh and the light shined among us, his glory revealed. Living, he loved me, dying, he saved me, and buried, he carried my sins far away. Rising, he justified freely forever. One day he's coming, oh glorious day, oh glorious day. One day they led him up Calvary's mountain. One day they nailed him to die on a tree. Suffering anguish, despised and rejected, bearing our sins, my Redeemer is he. The hands that healed nations stretched out on a tree and took the nails for me. 'Cause living, he loved me, dying, he saved me, and buried, he carried my sins far away. Rising, he justified freely forever. One day he's coming, oh glorious day, oh glorious day. One day the great ܐܥܕܘ ܚܙܐ ܠܢ ܒܘ ܦܠܝܡ ܐܘ ܡܕܐ ܕܣܡܟܘ ܥܫܩܬ ܒܠܒܢܘܢ، ܐܠܘ ܩܐܬܟܘ ܘܠܝܬܘ ܓܠܒܐ ܫܦܝܪܬܘ، ܐܕ ܫܬܘ ܟܕܘܐ ܒܗܘܠܢܕܐ، ܠܐ ܟܘܚܐ؟ ܟܒܟܘ ܡܚܟܘܬܘ ܥܠ ܐܘ ܡܕܢܘ؟ ܡܬܝܩܢ ܟܬܠܢ ܫܒܗܘܪܘ ܓܠܒܐ ܪܒܘ ܒܘ ܡܕܢܘ، ܒܣܒܬ ܥܫܩܬ ܒܣܝܟ ܡܪܘܐ ܠܗ ܣܝܕܢܐ ܐܘ ܦܛܪܝܪܟܘ ܡܚܕܪܘ ܒܓܘܐ ܕܝܪܚܘ ܬܪܝ، ܓܠܘܙ ܡܚܕܪܘܬܘ ܠܢ ܬܚܪܙܬܘ، ܗܘܠܢܕܐ ܘܣܘܝܕ ܘܐܠܡܢܝܐ. ܘܟܬܠܢ ܓܠܒܐ ܫܒܗܘܪܘ ܪܒܘ، ܝܥܢܝ ܟܡܘܢܐ ܕܟܬܝܘ ܒܗܘܠܢܕܐ، ܒܣܒܬ ܐܝ ܥܕܬܘ ܩܡܝܬܘ ܕܙܘܝܢܘ ܒܐܘܪܘܦܐ ܒܗܘܠܢܕܐ ܗܘܐ، ܐܝ ܕܝܪܘ ܩܡܝܬܘ ܪܟܝܒܘ ܒܗܘܠܢܕܐ، ܝܥܢܝ ܡܕܐ ܓܠܒܐ ܡܦܨܚܘܢܘ ܝܘ ܟܡܘܢܘ. ܘܡܢ ܡܕܠܗ ܐܘ ܦܣܩܘܢܘ، ܝܥܢܝ ܕܗܝܟܘ ܟܕܘܐ؟ ܟܘܡܪܢ ܡܕܠܗ. ܡܪܠܗ ܐܚܢܢ ܐܘܢܘ ܟܚܘܙܢܘ ܥܠܝܡ̈ܐ ܘܥܠܝܡܘܬܐ ܕܗܘܠܢܕܐ ܓܠܒܐ مسؤول، ܝܥܢܝ ܩܕܪܝ ܥܠ مسؤولياته. ܘܐܚܢܢ ܡܘ ܓܒܝܕܢ ܐܣܬܐ ܡܚܘܐ ܠܢ ܐܢܝ ܓܠܒܐ ܟܪܚܡܝܢܐ ܕܘܝܢܐ ܡܕܒܪܝܢܐ ܐܘ ܡܕܢܘ. ܘܗܘܠܐ ܠܗ ܐܢܝ ܦܘܪ̈ܣܬܐ، ܝܐ. ܫܦܝܪܘ. ܝܐ. ܒܣ ܓܠܘܙ ܡܣܝܡܘܬܘ ܗܘܐ ܡܕܐ ܡܩܡ ܕܩܐܬܟܘ ܐܝ ܘܠܝܬܘ ܐܘ ܡܚܟܐ ܠܟܘ ܠܗ ܕܟܒܥܘܬܘ ܓܠܒܐ ܡܚܕܪܘܬܘ ܐܘ ܟܢܘܫܝܘ؟ ܐܫܪ ܐܚܢܢ ܫܡܥܝܢܢ ܟܝܬ ܐܡܟܢ ܕܣܝܡܝ ܐܘ ܡܕܢܘ ܒܗܘܠܢܕܐ، ܒܣ ܠܐܙܡ ܝܘ ܕܟܘܪܚܝܢܢ ܕܘܟܬܘ ܕܩܕܪܝܢܢ ܝܘܬܒܝܢܢ ܐܒܗ ܘܬܡܐ ܡܥܝܪܝܢܢ program ܬܡܐ ܘܟܪܝܟܝܢܢ، ܟܪܝܟܝܢܢ، ܒܝ ܕܝܪܘ ܠܬܘܐ ܦܘܪܣܘ ܕܣܝܡܝܢܢ ܡܕܐܘ، ܒܣ ܝܥܢܝ ܕܦܝܫܝ 400 ܫܚܨܐ، ܝܥܢܝ ܕܦܝܫܝ ܥܠܝܡ̈ܐ 500، 400 ܐܘܟܐ ܡܕܐ ܒܕܘܟܬܘ ܕܦܝܫܝ ܟܡܐ ܝܘܡ̈ܐ ܐܣܬܐ. ܒܝ ܕܝܪܘ ܠܬܘܐ ܐܡܟܢ، ܠܬܘܐ ܦܘܪܣܘ. ܒܣ ܚܙܐ ܠܢ ܕܘܟܬܘ ܚܪܬܘ ܘܕܟܬܘܪ ܡܠܟܘ ܡܢ ܠܒܢܢ ܐܬܝ ܗܘܐ ܘܚܙܐ ܠܗ. ܣܝܕܢܐ ܚܣܝܘ ܓܢ ܩܘܐܩ. ܒܚܕܠ ܐܫܡܝ ܕܘܟܬܘ، ܟܘܝܘ ܒ-Stadskanaal ܒGroningen. ܗܝ ܩܪܘܒܬܘ ܠܘ border ܕܐܠܡܢܝܐ ܝܘ. ܚܙܐ ܠܢ ܬܡܘ ܐܝ ܕܘܟܬܘ ܓܠܒܐ مناسب، لأنه ܟܒܐ ܚܘܝܘ 400 ܥܠܝܡ̈ܐ ܘܥܠܝܡܘܬܐ. ܟܬܠܗ conference rooms، ܝܥܢܝ ܕܘܟܘܬܐ ܪܒܐ، ܗܘ park ܝܘ. ܘܟܒܢ ܐܣܬܐ ܣܝܡܝܢܐ activities، ܚܦܝܛܘܬܐ ܝܥܢܝ ܡܫܚܠܦ̈ܐ ܒܘ park. ܫܦܝܪܘ. ܝܐ. ܘܐܝܢܐ ܩܕܟܘ ܣܝܡܘܬܘ ܐܝ ܐܘܪܓܢܝܙܬܐ، ܐܝܢܐ ܡܕܘܢ̈ܐ ܓܠܘܙ ܡܬܦܟܪܘܬܘ ܥܠܝܗ ܐܘ ܡܢ ܣܡܟܘ ܕܡܠܟ ܐܘ ܫܘܓܠܘ ܛܒܘ؟ ܐܥܕܘ ܡܚܟܠܟܘ ܥܠ ܐܘ ܦܪܟ، ܡܢ ܟܝ ܬܡܐ، ܟܝܬܘ ܒܘܬܗ، ܟܝܬܘ ܐܘܕܝܬ، ܐܫܒܘ ܕܐ ܥܠܝܡ̈ܐ ܣܬܐ ܕܕܥܝ ܡܢ ܟܝ ܬܡܐ. ܡܢ ܟܬܘ ܒܦܘܢܘܝܘ؟ ܐܘܢܐ ܟܒܝ ܡܚܟܝܢܐ ܠܗ ܡܝܕܢܐ. ܒܩܡܝܬ ܐܘ ܡܝܕܐ ܕܟܬܝܘ مهم، ܟܕܥܝܢܢ مصرفܝܘ. ܠܐ ܟܒܥܝܢܢ ܕܐ ܥܠܝܡ̈ܐ ܓܠܒܐ ܕܘܬܝ ܝܩܘܪܐ ܥܠܝܗ. ܥܠܝܡ̈ܐ ܟܘ ܩܘܪܢ ܘܟܘ ܒܠܟܝ ܫܠܐ ܟܘ ܥܒܕܝ، ܝܥܢܝ ܒܩܡܝܬ ܟܪܝܟܝܢܐ ܕܘܟܬܘ ܕܠܬܝܘ ܓܠܒܐ ܛܝܡܐ. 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 ܘܚܙܝܠܢ ܕܘܟܬܘ ܘܐܝ ܕܘܟܬܝܘ ܟܬܠܗ ܟܕܡܠܐ ܐܝ ܓܡܥ ܓܠܒܐ ܨܠܘܢܐ ܩܕܪܐ ܬܘܟܐ ܡܠܬ ܣܡܬ ܟܢܘܫܝܐ ܡܝܕܘܢܐ ܗܘܟܐ، ܒܣ ܟܕܘܡܟܝܢܢ ܒܒܘܬܐ ܕܐܪܒܥܐ ܫܚܨܬ ܗܘܠ 15. ܒܩܡܝܬܘ ܩܐܬܟܘ ܐܝ ܘܠܝܬܘ ܕܡܥܝܪܘܬܘ ܐܘ ܟܢܘܫܝܘ ܒܗܘܠܢܕܐ، ܒܬܪ ܚܪܟܘ ܐܝܟܘ ܟܝܒܢ ܣܝܡܝܢܐ ܐܘ ܡܝܕܢܘ ܥܠ ܕܟܝܬܘ 400 ܥܠܝܡ̈ܐ ܘܥܠܝܡܘܬܘ ܕܟܕܘܬܢ ܠܘ ܟܢܘܫܝܘ، ܡܐ ܒܪܝܬܘ ܟܘܠܗ. ܘܒܬܪ ܐܝ ܕܪܒܘ ܚܕ ܟܘܣܘܝܡ ܐܝ ܐܘܪܓܢܝܙܬܐ ܪܒܬܘ ܘܚܕ ܡܥܝܪ program ܣܬܐ، ܐܝ ܕܪܒܘ ܡܠܟ ܠܗ ܐܘ ܡܝܕܢܘ ܥܡܝܟܘ؟ ܐܬܝ ܚܣܝܘ ܓܢ ܩܘܘܩ ܘܕܟܬܘܪ ܡܠܟܘ ܕܘܢܝܐ ܠܗܘܠܢܕܐ، ܗܘ ܥܡ ܐܘ ܚܣܝܕܢ، ܚܣܝܘ ܦܘܠܝܩܪܦܘܣ ܐܘܓܝܢ ܐܝܕܝܢ، ܝܬܝܘܝܢܐ ܥܡ ܚܕܘܕܐ ܘܡܫܓܠܢ ܐܝ ܬܚܪܙܬܘ ܐܝ ܕܪܒܘ ܓܕܘܝܘ، ܝܘܡܘ ܒܝܘܡܘ ܐܡܪܠܢ، okay، ܡܕܠܢ ܐܝ ܕܘܟܬܘ، ܒܬܪ ܡܟ ܣܝܡܝܢܐ. ܣܝܕܢܐ ܐܘ ܦܛܪܝܪܟܘ ܐܝܢܐ ܩܕ ܐܬܝ ܒܙܡܝܢܘܬܘ ܠܗܘܠܢܕܐ، ܡܫܓܠܗ ܡܕܐ ܓܠܒܐ ܚܠܝ ܐܡܪܠܗ، ܐܣܘܐ ܐܝ ܕܥܪܬܬܐ ܟܘܢܐ ܩܠܝ ܥܝܬܘܝܘ. ܒܣ ܐ ܥܠܝܡ̈ܐ ܘܥܠܝܡܘܬܘ ܗܢܝ ܢܐ ܕܟܠܘܙܡ، we have to keep them interested in church. ܟܠܘܙܡ ܟܘܢܐ ܩܕܘܬܢ ܠܝ ܥܝܬܘ، ܟܠܘܙܡ ܕܘܝܠܢ ܐܣܝܪܘܬܘ ܥܡ ܐܠܘܗܘ، ܟܠܘܙܡ ܕܕܥܝ ܙܕ ܥܠ ܐܝ ܗܝܡܢܘܬܬܐ. ܘܠܓܢ ܗܘܟܐ ܣܝܕܢܐ ܣܡܠܗ ܐܘ ܣܓ ܘܐܕ ܫܬܘ ܐܝܢܐ ܩܠܝܘ ܐܬܝܘܐ ܚܣܝܘ ܓܢ ܩܘܘܩ ܒܫܡܐ ܕܟܘܡܪܢ ܪܒܘ ܥܡ ܕܟܬܘܪ ܡܠܟܘ ܕܘܢܝܐ ܡܐ ܠܒܢܘܢ. ܘܝܬܝܘܝܢܐ ܥܡ ܚܕܘܕܐ ܥܡ ܐܘ ܚܣܝܕܢ ܣܝܕܢܐ ܡܪܝ ܦܘܠܝܩܪܦܘܣ ܐܘܓܝܢ ܐܝܕܝܢ، ܘܡܢܩܝܠܢ ܕܡܝܢܐ ܐܝ ܬܝܡܐ ܕܐܕ ܫܬܘ، ܡܢܩܝܠܢ. ܡܢܝܘ ܬܝܡܐ ܕܐܕ ܫܬܘ؟ I will be their God and they'll be my people. ܐܘܢܐ ܟܕܘܢܘ ܐܘ ܐܠܘܗܬܐ ܘܗܢ ܟܕܘܢܘ ܥܡܝܕܝ. ܒܣܒܒ ܐܝ ܥܠܝܡܘܬܘ ܟܠܘܙܡ ܩܝܡܘ، ܒܣܒܒ ܗܢܘ ܣܬܐ the head of ܐܘ ܪܫܘ. ܐܘ ܪܫܘ ܕܟܠ ܡܕܝܘ، ܩܘܝܡܝܢܢ ܘܒܘܢܝܢܢ، ܝܥܢܝ ܐܚܢܢ ܟܠܘܙܡ ܐܝ ܥܠܝܡܘܬܘ ܐܢܐ ܩܐ ܩܝܡܘ ܘܡܥܡܪܘ. ܝܥܢܝ ܐܘ ܡܕܐ ܕܡܥܡܪܗ ܐܒ ܒܒܘܢܝܕܢ ܘܐܕ ܓܘܕܝܕܢ، ܥܘܡܪ ܒܝܬܝܗ ܘܒܣ ܐܥܕܘ ܐܘ ܕܘܪܝܕܢ ܝܘ، ܝܥܢܝ ܩܝܡܝܢܐ ܘܗܘ ܟܝܒܢ ܕܡܝܢܐ ܐܘ ܐܠܘܗܬܐ ܝܘ، ܠܐ ܐܘ ܐܠܘܗܝܕܢ ܝܘ ܣܬܝ. ܝܥܢܝ ܟܠܘܙܡ ܡܚܝܣܝܢܐ ܒܘ ܡܝܕܢܘ. ܟܠܘܙܡ ܡܚܝܣܝܢܐ ܩܕ ܥܠܝܡ̈ܐ ܐܝ ܥܝܬܘ ܠܬܝܘ ܕܐ ܟܠܢ ܚܕ ܟܘܒܝܢܢ ܐܝܩܪܘ ܠܐ ܐܒܗܘܬܘ، ܒܣ ܐܝ ܥܝܬܘ ܠܬܝܘ ܒܣ ܠܐ ܐܒܗܘܬܘ، ܐܠܢ ܝܘ. ܕܘܢܝ ܡܕܒܪܗ ܘܣܡܗ ܦܠܚܗ ܥܒܕܗ ܘܐܥܕܘ ܦܐܫܘ ܐܝ ܥܝܬܘ ܒܐܝܕܘܬܝܢܐ. ܘܡܘܟܐ ܣܬܐ ܐܚܢܢ ܣܬܐ ܟܡܓܪܒܝܢܐ ܕܩܝܡܝܢܐ ܒܝ مسؤوليات ܘܕܡܩܝܡܝܢܢ ܐܚܢܢ ܣܬܐ ܫܪܒܬܘ ܣܘܠܠܐ ܒܬܪ ܡܢܢ ܦܝܫܘ ܒܝ ܥܝܬܘ ܘܕܡܕܒܪܘ ܗܝܐ ܐܝ ܥܝܬܘ. ܘܐܝ ܕܪܒܘ ܒܕܠܟܘ ܐܘ ܦܪܘܓܪܡܢܘ، ܝܥܢܝ ܐܝ ܬܚܪܙܬܘ ܡܢ ܟܡܥܝܪ ܠܗ؟ ܟܬܘܝܠܢ program ܬܚܪܙܬܘ، ܝܥܢܝ ܕܝ ܫܬܘ ܕܦܝܬܘ، ܩܝܬܘ ܠܢ ܝܘ ܡܝ ܣܥܬܘ ܡܕܒܪܘܢܝܬܘ. ܘܗܘܟܐ ܡܒܠܫ ܡܫܪܝܠܢ. ܒܬܪ ܡܕ ܚܙܠܟܘ ܐܝ ܕܘܟܬܘ ܕܟܦܝܫܘܬܘ، ܡܢ ܣܡܟܘ ܒܝ ܐܘܪܓܢܝܙܐ؟ ܟܠ ܚܕ ܡܢܝܢܐ ܩܝܬ ܠܗ ܐܝ ܘܠܝܬܝܕܗ. ܐܘܢܘ ܟܣܝܡܘܢܘ social media، Facebook، ܝܥܢܝ ܐܝܢܐ ܩܕ ܩܘܝܬ ܠܝ ܫܘܘܠܐ ܡܚܘܪܘܢܐ. ܐܝܟܘ ܟܠܘܙܡ ܡܟܬܘܢܘ ܪܘܚܝ، ܐܝܡܐ ܟܠܘܙܡ ܡܟܬܘܢܘ ܪܘܚܝ، ܡܩܐ ܙܘܙ̈ܐ ܟܠܘܙܡ ܕܘܦܥܢܘ، ܐܘܢܘ ܟܒܘܢܘ ܦܘܢܘܝܐ ܠܫܘܘܠܬܐ. ܫܦܝܪܘ. ܘܟܠ ܚܕ ܡܢܝܢܐ ܚܘܪܘܢܐ ܟܬܠܗ ܘܠܝܬܘ. Okay. ܐܝܢܐ ܗܪܝܢ ܘܝܫܢܬ ܟܡܘܢܘ ܗܠܐ email ܐܝܢܐ ܩܕ ܟܡܩܝܕܝ ܪܘܚܝܐ ܕܡܝܢܐ، ܘܩܝܘܕܐ ܘܓܒܢ ܟܘܬܐ ܕܡܝܢܐ، ܘܟܘܚܝܪܝܢܐ ܒܝܟܘ ܡܕܡܟܝ ܐܟ ܟܠܘܬ، ܐܘ ܟܝܬܘ ܩܛܪܐ ܐܝܢܐ ܩܕ ܟܡܩܝܕܝ ܪܘܚܝܐ، ܟܝܬܘ ܢܩܠܘܬܐ ܗܢ ܡܢܗ ܟܬܐ ܫܘܘܠܐ ܕܡܝܢܐ، ܐ ܫܘܠܢܐ ܐܚܢܢ ܟܘܒܝܢܐ ܦܘܢܘܝܘ، ܐܝܓܢܐ ܐܝܠܓܘܢ ܘܐܘܢܘ. ܫܦܝܪܘ. ܘܗܡ ܣܬܝ ܝܘܡܐ ܕܚܘܫܒܘ ܕܡܝܢܐ ܟܡܨܠܝܢܐ ܐܝ ܥܠܝܡܘܬܘ ܟܠܗ ܟܕܘܬܝܢܐ ܠܝ ܕܝܪܘ، ܥܡ ܣܝܕܢܐ ܘܦܛܪܝܪܟܘ ܘܟܘܗܢܐ ܬܘܕܐ. ܘܝܘܡܐ ܐܣܬܝ ܝܘܐ ܠܝ ܐܬܝܐ ܐܥܠܝܟܘ ܟܢܦܠܐ. ܐܥܠܝܟܘ ܢܦܠܐ، ܐܝ. ܫܦܝܪܐ. ܐܘܢܐ ܟܘܝܢܐ ܡܪܐ ܠܘܦܝܢܢܣ، ܟܡܕܒܪܢܐ ܐܙܘܙ̈ܐ ܐܡ ܡܨܪܦܐ ܕܐܘ ܥܒܪܐ ܐܘ ܢܦܩܐ. ܫܦܝܪܐ. ܘܒܬܪ ܡܘܠܝܬܢܝ، ܡܢ ܟܣܝܡܘܬܘ، ܟܝܬܘ ܫܚܨܐ ܕܡܩܝܕܐ ܐܫܡܝܐ، ܐܘ ܐܫ ܠܐ، ܘܐܝܢܐ ܩܕ ܚܕ ܡܩܝܕ ܪܘܚܗ ܡܢ ܟܓܪܐ، ܝܥܢܝ ܕܕܥܝܐ ܟܘ ܟܦܝܫܝ ܘܥܡܢ؟ ܐܝܢܐ ܩܠܐ ܫܚܨ ܟܡܩܝܕ ܪܘܚܗ، ܐܝܢܐ ܩܠܐ ܐܚܢܐ ܟܘܒܝܢܢ ܠܗ ܦܘܢܘܝܐ، ܟܡܫܕܪܝܢܢ ܐܝ ܬܚܪܙܬܐ ܟܡܠܬܐ، ܡܢ ܟܢܛܪܝܢܐ ܡܢܗ، ܟܡܕܥܝܢܢ ܝܥܢܝ ܐܘ ܩܝܕܐ كامل، ܘܡܛܝܠܢ ܐܙܘܙ̈ܐ ܕܡܝܢܐ ܒܘ ܫܘܟܠܐܘ. ܘܟܡܐ ܕܟܡܘܕܥܝܢܢ ܡܝܕܘܢ̈ܐ، ܟܝܬܘ ܡܝܕܘܢ̈ܐ ܕܐܡ ܦܪܓܢ̈ܐ ܒܠܟܐ ܓܠܘܙ ܡܕܕܥܢܐ، ܐܝܢܐ ܩܕ ܒܥܝ ܡܩܝܕܝ ܪܘܚܝܗ؟ ܘܒܬܪ ܐܫ ܥܡܩܝܢܐ ܒܘ ܫܘܠܢܐ، ܐܝ ܕܪܒܐ ܚܕ ܟܒܥܐ ܡܩܝܕ ܪܘܚܗ، ܒܣ ܐܝܢܐ ܡܝܕܘܢ̈ܐ ܓܠܘܙ ܡܕܕܥܝ؟ ܐܘ ܫܚܨ ܟܠܘܙܡ، ܐܘ ܥܠܝܡܐ ܐܘ ܥܠܝܡܬܐ ܟܠܘܙܡ ܕܘܝܐ ܒܝܢ ܕ18 ܘܕ30. ܘܟܠܘܙܡ ܕܘܠܗ ܢܝܫܐ، ܐܢܝ ܟܒܥܝ ܝܠܦܝ، ܟܒܥܝ ܝܠܦܝ ܡܢ ܥܠܝ ܗܝܡܢܘܬܐ، ܥܠܝ ܡܪܕܘܬܐ، ܥܠܝ ܗܝܘܬܐ. ܟܠܘܙܡ ܕܡܝ ܩܝ ܟܒܥܝ ܕܘܬܢ. ܩܝ ܟܒܥܝ ܕܘܬܢ، ܐܝ، ܟܠܘܙܡ ܠܢ motivation ܡܢܝܗ. Yeah. Okay، ܫܦܝܪܐ. ܟܒܟܘ ܟܪܝܐ ܡܚܟܘܬܘ ܥܠ ܐܘ program ܓܕܘܐ ܘܐܝܡܐ ܓܕܘܐ، ܫܒܘܕ ܐܘ ܥܡܐ ܒܘ ܒܝܬܘ ܣܬܐ ܕܘܕܥ ܐܝܡܐ ܟܒܥܐ ܡܩܝܕ ܪܘܚܗ ܘܐܝܢܐ ܩܕ ܕܘܠܗ ܙܒܢܐ. ܐܘ ܫܘܠܢܐ ܓܠܒܐ مهم ܝܘ، ܒܣ ܒܩܡܝܬܐ ܟܘܒܢܐ ܕܘܡܢܐ ܐܗܐ information ܟܠ ܡܕܐ ܟܬܝܒܐ ܝܘ ܥܠ ܐܘ ܢܘܠܐ. ܘܥܠ ܐܘ Facebook ܣܬܐ ܟܝܬܘ ܟܬܝܒܐ ܡܝܕܘܢܐ ܓܠܒܐ، ܟܛܠܒܝܢܢ ܡܐ ܥܠܝܡ̈ܐ ܕܟܘܪܟܝ ܥܠ ܐܘ ܢܘܠܐ. ܐܘ ܟܢܘܫܝܐ ܬܝܒܠܘܝܐ ܟܘܒܕܐ 20 ܒܘ ܝܪܚܐ ܕ7، ܘܟܘܬܘܝܡ ܒ15 ܒܘ ܝܪܚܐ. طبعا ܣܬܐ ܟܝܬܠܢ program ܡܫܚܠܦܐ، leadership program ܘ normal program. ܘܡܘܚܐ ܣܬܐ ܐܕ ܟܝܬܝܘ ܦܪܫܘܢܐ ܟܒܥܝܢܢ ܕܐܗܐ ܥܠܝܡ̈ܐ ܕܩܪܢ، ܕܚܘܙܢ، ܡܦܬܫܢ ܐܘ ܢܘܠܐ. ܕܕܥܝ ܐܝܢܐ program. ܐܝܢܐ program. ܟܒܥܝ ܕܡܠܟܝ ܐܒܗ. ܬܡܐ ܟܬܝܒܐ ܟܠ ܡܕܐ، ܐܡ ܡܨܪܦܐ، ܐܝܢܐ ܝܘܡܐ ܘܡܢ ܐܚܢܢ ܟܡܚܕܪܝܢܢ ܘܡܕܐ ܕܐܚܢܢ ܠܐ ܟܡܚܕܪܝܢܢ. Okay. ܐܘ ܣܬܐ مهم. ܘܟܒܥܝ ܡܚܟܠܟܘ ܥܠ ܐܘ ܬܝܡܐ ܒܣ ܡܢ ܓܕܘܐ ܐܘ program ܪܫܒܬܬܐ؟ ܟܕ ܡܪܠܗ ܐܘ ܚܒܪܐ جورج، أول ܝܘܡܐ ܟܝܬܘ leadership program، ܗܢܝ ܕܡܩܝܕܐ ܪܘܚܝܗ، ܡܟܬܒܐ ܪܘܚܝܗ ܠܘ leadership، ܟܕܘܬܢ ܝܘܡܐ ܕܐܪܒܥܐ، leadership ܕܘ ܝܘܡܐ ܝܘܡܐ ܕܐܪܒܥܐ ܗܠ ܝܘܡܐ ܕܚܡܫܐ، ܝܘܡܐ ܕܚܡܫܐ ܟܕܘܐ ܐܘ ܦܬܘܚܐ ܕܘܣܟ ܥܡ سيدنا ܐܘ ܦܛܪܝܪܟܐ، ܒܬܪ ܟܡܒܠܫܐ ܐܝ ܦܪܘܓܪܡܐ، ܝܥܢܝ. Okay، ܒܬܪ ܐܕܝ ܟܕܘܐ ܐܬ ܬܪܓܘܡܐ. ܐܬ ܬܪܓܘܡܐ ܟܠ ܡܕܐ. Okay. Yeah. ܘܝܘܡܐ ܕܚܘܫܒܐ؟ ܐܝ ܨܠܘܬܐ ܟܬܘܝܐ ܓܒܢ ܒܕܝܪܐ ܕܡܪܝ ܐܦܪܝܡ ܒܗܘܠܢܕܐ. ܘܟܡܨܠܝܢܐ ܥܡ ܚܕܕܐ، ܒܬܪ ܡܝ ܨܠܘܬܐ ܝܬܒܝܢܐ ܟܝܟܐ ܥܡ ܚܕܕܐ، ܡܦܛܪܝܢܐ ܥܡ ܚܕܕܐ، ܡܥܪܝܢܐ ܥܡ ܚܕܕܐ. ܘܒܬܪ ܟܕܥܪܝܢܐ ܢܩܚܪܝܬܐ ܠGroningen ܠPaagdal، ܘܡܚܕܪܐ، ܥܨܪܝܐ ܡܚܕܪܐ ܠܢ ܓܠܐ ܥܡ ܚܕܕܐ، ܝܥܢܝ ܦܨܝܚܘܬܐ ܠܥܠܝܡܘܬܐ ܕܡܝܢܐ ܥܡ ܚܕܕܐ. ܫܦܝܪܐ. ܘܝܘܡܐ ܚܪܝܐ ܚܕ ܟܒܥܐ ܕܐܡܪ، ܝܥܢܝ ܝܘܡܐ ܡܦܨܚܢܐ ܝܘ ܚܕ، ܗܘܠܢܕܐ ܐܝܕܚܬܐ ܝܘ ܒܘ sport. Okay. ܟܣܡܝܢܐ ܝܘܡܐ ܕܘ sport ܚܕ ܟܡܝ. ܫܦܝܪܐ. ܘܟܒܟܘ ܡܚܟܘܬܘ ܚܕ ܐܝ ܕܪܒܐ ܟܒܥܐ ܡܩܝܕ ܪܘܚܗ، ܐܘ ܡܢ ܚܕ ܓܠܘܙ ܡܣܘܝܡ ܕܩܘܕܪ ܡܩܝܕ ܪܘܚܗ؟ ܐܘ ܩܝܘܕܐ ܟܠ ܡܕܐ ܒܘ ܢܘܠܐ ܝܘ، ܚܕ ܬܡܐ ܟܒܥܐ ܟܘܬܒ ܐܫܡܗ، ܐܝܡܐ ܗܘܝ، ܡܐܝܟܐ ܝܘ، ܐܗܐ hobbies ܐܝܕܗ ܡܢܗ، ܘܬܡܐ ܒܬܪ ܒܚܪܝܬܐ ܟܡܩܝܕ ܪܘܚܗ، ܘܟܬܠܗ فرصة ܣܬܐ ܕܐܘܒܐ ܐܙܘܙ̈ܐ، ܘܐܚܢܢ ܒܬܪ ܟܡܘܕܥܝܢܢ ܗܟܐ ܗܘܝ ܐܘ ܠܐ. Okay. ܘܐܝܢܐ ܩܕ ܚܕ ܡܩܝܕ ܪܘܚܗ ܗܝ ܪܘܚܗ، ܐܘ ܟܒܥܐ ܥܡ ܚܒܪ̈ܢܐ ܡܩܝܕ ܐܫܡܗ؟ ܟܒܥܐ ܥܡ ܚܒܪ̈ܢܐ ܡܩܝܕ ܐܫܡܗ ܣܬܐ. ܟܡܘܕܥ ܠܢ، ܟܝܬܘ information. ܬܡܐ ܟܘܬܒ ܐܢܝ ܐܬܝܢܐ ܥܡ ܚܒܪܝ ܐܘ ܚܒܪܬܝ ܐܘ ܥܡ ܐܚܘܢܝ ܐܘ ܚܘܬܝ. ܘܟܘܒܥܢܐ ܦܝܫܢܐ ܒܘ apartment ܥܡ ܚܕܕܐ. ܥܡ ܚܕܕܐ. Okay. ܐܝ، ܘܗܘܟܐ ܟܡܓܪܒܝܢܐ ܐܝܢܐ ܣܝܡܝܢܐ ܟܠ ܐܢܫ̈ܐ ܥܡ ܚܕܕܐ. ܫܦܝܪܐ. ܚܕ ܡܩܝܕ ܪܘܚܗ ܚܘܬ group ܟܒܥܐ ܦܘܫ ܥܡ ܚܕܕܐ ܣܬܐ. ܐܝ. ܢܩܘܬܐ ܟܝܬܘ ܥܠܝܡ̈ܐ ܘܥܠܝܡܘܬܐ ܐܫܡܘ ܟܚܘܙܢ ܥܣܩܘܬܐ، ܝܥܢܝ ܟܡܬܦܟܪܝ ܐܘ ܡܢ ܟܕܘܐ ܬܡܐ، ܡܢ ܟܚܘܙܢܐ ܬܡܐ، ܒܣ ܚܕ ܟܒܥܐ ܒgroup ܣܬܐ ܡܩܝܕ ܪܘܚܗ. ܫܦܝܪܐ. ܟܝܬܘ ܡܠܬܘ ܚܪܝܬܘ ܕܟܒܥܘܬܘ ܕܡܘܬܘ ܠܗ ܠܕܝ ܥܠܝܡܘܬܘ ܐܘ ܥܠ ܐܘ ܩܝܘܕܘ ܕܐܘ ܟܢܘܫܝܘ ܒܗܘܠܢܕܐ؟ ܓܡܐ؟ ܐܘ ܚܕ ܕܟܒܥ ܡܩܪܘ ܡܝ ܗܝܡܢܘܬܝ ܕܗ، ܡܝ ܡܪܕܘܬܝ ܕܗ، ܡܝ ܗܝܘܬܝ ܕܗ، ܕܟܒܥ ܕܘܕܥ ܗܘ ܡܢܝܘ. لأنه ܟܬܠܢ غلبة ܢܩܘܬܐ in our lives، ܟܡܫܝܠܝܢܐ ܪܘܚܝܢܐ ܐܚܢܐ ܡܢܐ، ܡܢ ܟܒܥܝܢܐ، ܠܡܢ ܟܒܥܝܢܐ ܡܘܛܝܢܐ. ܐܘܢܘ ܡܛܝܘ ܘܝܢܐ ܠܐܘ ܫܘܠܢܘ ܐܝܢܐ ܩܕ ܟܬܘܝܢܐ ܢܥܡܬܘ ܘܐܥܕܘ ܡܛܝܘܢܘ ܠܦܘܢܘܝܘ. ܐܢܝ ܐܘܢܘ ܣܪܝܝܬܘܢܘ، ܓܪܚܡܘܢܘ ܐܝ ܣܪܝܘܬܝ ܕܝ، ܘܟܒܥܘܢܘ ܡܚܘܝܠܐ ܠܐܚܪ̈ܢܐ ܢܣܬܐ. ܟܒܥܘܢܘ ܐܢܘܫ̈ܐ ܕܟܬܢܐ interested، ܗܢܣܬܐ ܕܘܬܢ ܠܘܣܝܟ، ܝܠܦܝܢܐ ܥܠ ܚܕܘܕܐ، ܡܘܠܦܝܢܐ ܚܕܘܕܐ، ܝܠܦܝܢܐ ܡܝ ܣܝܕܢܐ، ܘ yeah، ܗܘܟܐ. ܫܦܝܪܐ. Yeah. ܬܘܕܝ. ܬܘܕܝ ܠܝܟܘ. ܢܗܪܝܢ، ܟܬܠܟ ܡܠܬܘ ܚܪܝܬܘ ܕܟܒܥܬ ܕܡܬܠܐ ܠܐ ܦܪܓܘܢܐ ܐܘ ܠܐܘ ܚܕ ܕܟܡܩܝܕ ܪܘܚܗ ܠܐܘ program؟ ܟܡܘܢܘ ܒܣ ܡܝ ܓܡܐ ܠܐ ܒܝܕ ܡܢܝ، ܒܣ honestly يعني ܟܡܘܢܘ ܐܘ شخص ܕܟܪܘܚܡ، يعني ܕܝܘܠܦ ܘܡܘܝܕ ܒܘܪܟܬܘ ܡܝ ܣܝܕܢܐ ܘܦܛܪܝܪܟܘ ܡܘܪܢ ܡܘܪ ܐܝܓܢܛܝܘܣ ܐܦܪܝܡ ܬܪܝܘܢܘ، ܟܡܘܢܘ ܛܪܘܕܘܬܐ ܠܡܠܟܘܬܘ ܕܗܘܠܢܕܐ، ܘܕܥܡ ܚܕܘܕܐ ܡܦܨܘܚܝܢܐ، ܘܕܝܠܦܝܢܐ، ܘܡܨܠܝܢܐ، ܘܩܝܡܝܢܐ ܥܡ ܚܕܘܕܐ، ܘܡܥܡܪܝܢܐ. ܩܘܝܡܝܢܢ ܘܒܘܢܝܢܢ. ܫܦܝܪܐ، ܬܘܕܝ ܐܠܟ. Honestly، ܟܘܒܥܢܐ ܕܡܢܘ ܥܠ ܡܝ ܩܡ ܣܬܡܠܝ ܐܘܢܘ ܟܘܝܢܐ ܡܘܪܘ ܠܐ ܙܘܙ̈ܐ ܕܟܘ ܥܒܪܝ ܘܟܘ ܢܦܩܝ ܘܚܙܐ ܠܝ ܣܬܝ، ܟܘ ܐܬܐ ܠܢ ܙܘܙ̈ܐ ܡܝ ܟܢܕܐ، ܐܡܪܝܟܐ، ܡܝ ܠܒܢܢ، ܗܘܠܢܕܐ طبعا. ܟܝܬܘ ܥܠܝܡ̈ܐ ܘܥܠܝܡܘܬܘ ܕܟܡܩܝܕܝ ܐܥܕܘ، ܩܝܕܝ ܪܘܚܝܐ ܡܝ ܬܡܘܢܝ، ܐܢܐ ܩܪܐ ܒܣ ܟܘ ܚܙܝܢܘ ܐܫܡܝܐ، يعني ܨܪܬܘ ܡܝܕܐ ܠܝܬ، ܐܢܐ ܩܪܐ غلبة ܟܘ ܡܦܨܚܢܘ ܐܦܐ، ܘܗܠ ܟܬܢܝ ܣܬܐ ܒܘ ܐܡܪܝܕܝ، ܒܠܟܝ ܢܥܡ، ܒܠܟܝ ܐܫܡܘ ܪܒܬܪ، ܒܣ ܟܘܬ ܡܝ ܒܪܝܬܘ ܟܘܠܐ، ܟܘܡܢܘ ܩܝ ܟܬܘܝ ܚܕ ܐܫܩܬ ܒܣܝܡܘ ܦܨܝܚܘܬܘ، ܓܝܘܠܦܝܢܐ، ܓܡܦܨܘܚܝܢܐ ܡܝ ܚܕܘܕܐ، ܘغلبة ܟܘܢܘܛܪܢܘ ܡܢܘ ܫܝ ܚܪܝܢ ܣܬܐ ܕܡܩܝܕܝ ܪܘܚܝܐ ܕܡܦܨܘܚܝܢܐ ܡܝ ܚܕܘܕܐ. ܬܘܕܝ ܐܠܘܟ. ܬܘܕܝ ܠܟܠܝܟܘ ܕܐܬܘܬܘ ܐܕܠܐ ܠܝܘ ܗܪܟܐ ܠܝ ܬܚܪܣܬܝܕܢ ܬܝܒܝܠ، ܘܕܡܚܟܠܟܘ ܠܢ ܥܠ ܐܘ ܟܢܘܫܝܘ ܣܘܪܝܘܝܘ ܬܝܒܝܠܘܝܘ ܕܥܠܝܡ̈ܐ، ܘܫܒܘܕ ܐܘ ܥܡܘ ܣܬܐ ܕܘܕܥ ܐܝܟܘ ܟܦܐ ܡܩܝܕܝ ܪܘܚܝܐ ܘܡܫܬܘܬܦܝ ܒܘ program ܕܣܡܟܘ ܘܡܚܕܪܟܘ. ܬܘܕܝ ܐܠܟܘ. ܬܘܕܝ ܐܠܝܟܘ. ܬܘܕܝ ܐܠܝܟܘ ܣܬܝ. ܬܘܕܝ ܡܦܪܓܘܢ̈ܐ ܪܚܝܡ̈ܐ ܕܚܕܝܪܘܬܘ ܐܕܠܐ ܠܝܘ ܒܝ ܬܚܪܣܬܝܕܢ ܬܝܒܝܠ، ܘܡܝ ܩܡ ܡܬܝܡܝܢܐ ܐܝ ܬܚܪܣܬܝܕܢ ܢܩܠܐ ܚܪܝܬܘ ܟܒܥܘܢܘ ܕܡܘܢܘ ܩܝܕܘ ܐܫܡܝܟܘ ܐܝܢܐ ܩܕ ܒܥܘܬܘ ܡܫܬܘܬܦܘܬܘ ܒܝ ܬܚܪܣܬܘ ܕܝ ܟܢܘܫܬܘ ܬܝܒܝܠܘܝܬܘ ܕܥܠܝܡ̈ܐ ܣܘܪܝܘܝܐ. ܙܘܟܘ ܠܘ ܕܦܘ ܕܘ ܢܘܠܘ ܕܟܬܝܘ ܐܥܕܘ ܟܬܝܒܘ ܕܟܘ ܚܘܙܘܬܘ ܠܗ، ܘܐܘ ܚܕ ܠܘ ܡܩܝܕ ܣܬܐ ܐܫܡܗ ܟܝܒܐ ܡܥܕܪ ܐܝ ܣܝܚܬܬܐ ܠܘ ܚܕ ܒܠܟܝ ܠܬܠܗ غلبة ܙܘܙ̈ܐ ܐܘ ܡܝ ܕܘܟܬܘ ܪܚܩܬܘ ܟܘܬܐ، ܟܒܟܘ ܡܥܘܢܘܬܘ ܐܝ ܣܝܚܬܬܐ ܣܬܐ. ܬܘܕܝ ܢܩܠܐ ܚܪܝܬܘ ܘܠܠܝܘ ܛܘܒܘ. ܐܝ ܬܚܪܣܬܬܐ ܣܝܡܘ ܒܝ ܡܥܘܢܐ ܕܟܪܦܐ ܕܝܡ.